ܫܠܡܐ ܠܘܟܘܢ ܐܪ̈ܚܢ ܚܒܝܒ̈ܐ، ܓܘ ܚܕܐ ܬܦܩܬܐ ܕܝܠܢܝܬܐ ܒܗܘܚ ܥܡ ܚܕ ܐܪܚܐ ܝܘܕܥܝܐ ܡܢ ܐܬܪܐ ܕܓܠܘܬܐ، ܗܠܒܬ ܗܘ ܝܠܗ ܓܘ ܐܘܚܕܢܐ ܕܐܘܣܬܪܠܝܐ، ܘܒܬ ܗܘܐ ܡܢܢ ܒܘܬ ܦܘܪܣܐ ܕܕܟܪܐ ܕ173 ܕܓܠܝܘܢܘܬܐ ܣܘܪܝܝܬܐ. ܗܠܒܬ ܐܗܐ ܐܪܚܐ ܝܠܗ ܥܠܝܡܐ، ܘܝܠܗ ܪܒܐ ܟܫܝܪܐ ܓܘ ܕܐܗܐ ܓܓܠܐ ܕܝܘܕܥܐ، ܡܩܪܒܢܐ ܕܚܘܪܙܐ، ܡܗܕܪܢܐ ܕܚܘܪܙܐ، ܪܒܐ ܟܫܝܪܐ ܐܝܟ ܕܡܘܕܟܪܢ. ܒܗܘܚ ܡܢܗ ܕܝܕܗ ܗܘ ܕܝܠܗ ܥܡܢܘܐܝܠ ܝܘܣܦ. ܫܠܡܐ ܠܘܟ ܥܡܘ، ܕܐܟܝ ܝܘܬ؟ ܪܒܐ ܐܝܩܪܐ ܝܠܗ ܩܬܝ ܒܚܕܝܐ ܝܘܢ ܕܝܘܢ ܬܦܩܐ ܒܝܘܟܘܢ ܓܘ ܕܐܗܐ ܫܫܬܐ ܕܣܘܪܝܢܝܬܐ، ܝܢ العراقية السريانية، ܕܐܗܐ ܫܫܬܐ ܐܫܘܪܝܬܐ. ܒܫܝܢܐ ܒܝܘܟܘܢ. ܒܫܝܢܐ ܒܝܘܟ. ܡܢܕܝ ܩܕܡܝܐ، ܡܝܩܪܐ ܥܡܘ، ܡܘ ܒܐܡܪܬ ܠܢ ܒܘܬ ܕܐܗܐ ܝܘܡܐ ܒܪܝܟܐ، ܗܘ ܕܝܠܗ ܥܐܕܐ ܗܠܒܬ ܕ173 ܕܓܠܝܘܢܘܬܐ؟ ܒܪܝܟܐ ܗܘܐ ܐܗܐ ܥܐܕܐ ܕܓܠܝܘܢܘܬܐ ܕ173. ܐܝܬܠܢ ܣܒܪܐ ܩܕ ܓܠܝܘܢܘܬܐ ܒܬ ܡܚܝܚ ܠܗ ܒܐܘܪܚܐ ܕܡܝܩܪܘܬܘܟ ܘܡܝܩܪܢ، ܘܒܐܘܪܚܐ ܕܡܝܩܪܢܐ ܟܠܗ ܐܢܝ ܕܝܢܐ ܒܚܙܝܐ. ܣܒܒ ܟܠܢ ܟܝܕܐ ܝܘܚ ܩܕ ܡܚܝܚ ܠܗ ܠܕܐܗܐ ܥܐܕܐ. ܒܣܝܡܐ. ܡܝܩܪܐ ܥܡܘ، ܡܫܪܚ ܠܗ ܚܘܪܙܢ ܒܚܕܟܡܐ ܒܘܩܪ̈ܐ، ܗܠܒܬ ܐܢܬ ܓܘ ܕܐܗܐ ܓܓܠܐ ܘܝܘܬ ܥܠܝܡܐ ܐܝܟ ܕܡܘܕܟܪܢ. ܒܘܩܪ̈ܐ ܒܗܘܝ ܒܘܬ، ܕܐܡܪܚ، ܝܘܕܥܢ ܓܘ ܕܥܬܝܕ ܕܐܟܝ ܒܗܘܐ، ܕܐܝܐ ܕܐܟܝ ܕܚܙܝܐ ܝܠܗ ܝܘܕܥܐ. ܒܘܩܪܐ ܩܕܡܝܐ، ܐܢܐ ܦܪܨܘܦܐܝܬ ܡܗܘܕܪܢ ܩܐܠܘܟ ܗܘ ܕܝܠܗ ܕܐܟܝ ܕܚܙܝܐ ܝܠܗ ܐܕܝܘܡ ܝܘܡܐ ܝܘܕܥܢ، ܝܢ ܬܢܚ ܓܠܝܘܢ̈ܐ، ܝܥܢܝ ܝܘܡܐ ܕܓܠܝܘܢܘܬܐ، ܐܕܝܘܡ ܝܘܡܐ ܒܠܟܐ ܕܓܠܝܘܢܘܬܐ ܠܐ ܝܠܗ ܡܐܟ ܩܕܡܬܐ، ܘܪܩܐ ܝܢ ܗܕܟܐ ܡܢܕܝ. ܕܐܟܝ ܕܚܙܝܐ ܝܠܗ ܓܠܝܘܢܘܬܐ ܓܘ ܐܕܝܘܡ ܝܘܡܐ، ܡܝܩܪܐ ܥܡܘ؟ ܪܒܐ ܒܘܩܪܐ ܫܦܝܪܐ ܘܐܢܢܩܝܐ. ܓܠܝܘܢܘܬܐ ܝܢ journalism، الصحافة، ܒܕܘܙܘܬܐ ܕܐܡܪܢܘܟ، ܕܘܙܘܬܐ ܝܠܗ ܡܦܫܡܢܬܐ ܝܠܗ ܩܕ ܠܝܬܠܢ. ܐܢ ܗܡܙܘܡܢ ܐܢܐ ܡܨܢ ܐܡܪܢܘܟ ܡܢ ܐܘܣܬܪܠܝܐ، ܠܝܬܠܢ ܠܐܟܐ ܚܕ ܓܠܝܘܢܘܬܐ ܕܫܩܠܚ ܚܕ ܣܦܪ ܙܒܢܐ، ܚܕ جريدة، ܚܕ newspaper، ܩܪܚ ܕܗܘܐ ܒܠܫܢܐ ܐܬܘܪܝܐ. ܠܝܬ، ܡܦܫܡܢܬܐ ܝܠܗ. ܩܕܡܬܐ ܐܝܬ ܗܘܐ ܠܢ، ܫܢܬܐ 2001 ܡܛܝܐ ܝܘܢ ܠܐܘܣܬܪܠܝܐ، ܐܝܬ ܗܘܐ ܚܕ ܕܘܟܢܐ ܓܘ Fairfield، ܓܘ ܠܒܐ ܕFairfield، ܝܙܢ ܗܘܐ ܩܪܢ ܗܘܐ ܚܙܢ ܗܘܐ ܬܪܝ ܣܦܪ ܙܒܢ̈ܐ ܡܛܝ ܗܘܐ. ܣܦܪ ܙܒܢܐ ܕܒܗܪܐ، ܘܐܝܬ ܗܘܐ ܕܩܘܝܡܢ ܘܚܕܟܡܐ ܟܬܒ̈ܐ، ܘܗܘ ܕܘܟܢܐ ܚܫ ܠܗ ܒܕܘܙܘܬܐ ܕܒܝܪܗ ܘܒܬܪ ܕܝܗ ܦܝܫ ܠܗܘܢ ܐܢ ܐܙܠܬ ܡܛܬ ܥܠ ܒܝܬ ܐܪ̈ܟܐ، ܡܚܠܝܬܐ، ܐܢ ܐܙܠܬ library، مكاتب، مكتبات، ܒܬ ܚܙܬ ܚܕܟܡܐ ܐܢ ܐܝܬ، ܐܚܪܢܐ ܟܠܗ ܟܬܒ̈ܐ ܝܢܐ. ܢܘܚܐ ܡܦܫܡܢܬܐ ܝܠܗ ܠܝܬܠܢ ܣܦܪ ܙܒܢܐ ܐܕܝܘܡ ܝܘܡܐ ܓܘ ܣܝܕܢܝ ܐܘܣܬܪܠܝܐ ܝܢ ܓܘ ܡܠܒܘܪܢ. ܡܘܕܝ ܚܙܝܐ ܝܠܗ ܣܒܒ̈ܐ ܕܐܘܐ ܡܢܕܝ، ܡܝܩܪܐ ܥܡܘ؟ ܣܒܒ̈ܐ ܕܠܝܬ ܣܦܪ ܙܒܢܐ، ܕܠܝܬ ܡܓܠܐ، ܡܘ ܝܠܗ ܐܢ ܣܒܒ̈ܐ، ܐܢ ܥܠܬܐ ܡܨܚ ܐܡܪܚ؟ ܡܝܩܪܐ ܓܐܟ، ܒܘܩܪܐ ܪܒܐ، ܡܢܕܪܫ ܚܕ ܒܘܩܪܐ ܕܣܢܝܩܐ ܝܘܚ ܘܪܒܐ ܦܥܘܢܐ ܝܠܗ، ܐܝܢܐ ܡܓܪܒܢ ܓܕܡܢܗ. ܩܕ ܩܪܚ ܣܦܪ ܙܒܢܐ ܓܪܓ ܝܕܥܚ ܠܫܢܐ ܐܬܘܪܝܐ. ܐܚܢܢ ܓܪܓ ܡܛܚ ܠܚܕ ܦܪܡܝܬܐ ܘܣܙܓܪܚ ܕܐܚܢܢ ܒܢܝ̈ ܥܡܢ ܠܐ ܝܕܥܝ ܠܫܢܐ ܐܬܘܪܝܐ. ܐܝܡܢ ܒܒܐ ܘܝܡܐ ܚܕ ܣܗܡܐ ܡܢܝܗܝ ܐܡܪܝ ܩܕ ܠܫܢܐ ܐܬܘܪܝܐ ܠܐ ܡܐܟܠ ܠܘܟ ܠܚܡܐ ܒܪܘܢܝ ܝܢ ܒܪܬܝ، ܗܝ ܥܕܢܐ ܐܚܢܢ ܒܓܢܢ، ܒܐܝܕܬܐ ܕܓܢܢ، ܩܐ ܛܘܦܣܐ ܒܩܛܠܐ ܝܘܚ ܠܕܐܗܐ ܠܫܢܐ. ܐܝܢܐ ܡܢ ܕܦܬܐ ܐܚܪܬܐ ܐܝܬܢ ܐܒܗ̈ܐ ܝܚܠܢܝ ܩܐ ܒܢܘܢ̈ܐ ܘܒܢܬ̈ܐ ܘܫܕܪܝ ܠܗܘܢ ܥܓܒܬ ܓܘ ܦܪܩܬܐ ܕܫܒܘܥܐ ܝܐܙܠܝ ܠܡܕܪܫܝܬܐ ܕܡܠܦܬܐ ܕܠܫܢܐ. ܩܕ ܕܥܪܢ ܡܢܕܪܫ ܩܐ ܒܘܩܪܐ ܕܝܘܟ ܘܦܘܢܝܐ، ܠܫܢܐ ܥܡܐ ܕܝܢ ܠܐ ܝܕܥ. ܕܐܟܝ ܒܬ ܚܝܐ ܐܝ ܣܦܪ ܙܒܢܐ ܐܢ ܠܫܢܐ ܐܬܘܪܝܐ ܐܢܫ̈ܐ ܕܝܢ ܠܐ ܝܢܐ ܒܝܕܥܝܐ؟ ܐܢܐ ܒܚܫܒܢ ܩܕܡܝܬܐ ܦܣܘܥܬܐ ܝܠܗ ܡܠܦܬܐ ܕܠܫܢܐ ܐܬܘܪܝܐ. ܐܢ ܗܘܢ ܕܝܠܗ ܚܕ ܓܘ ܣܦܪ ܙܒܢܐ، ܟܬܒܐ، ܙܡܪܐ، ܐܢ ܕܝܢܐ ܦܠܚܐ ܐܕܝܘܡ ܓܘ ܝܘܕܥܐ ܘܒܝܕܥܝܬܐ ܒܠܟܐ ܕܗܡܙܡܚ ܓܘܗ، ܐܕܝܘܡ ܟܠ ܚܕ ܡܨܐ ܦܬܚ ܡܢ ܕܐܝܐ ܫܫܬܐ ܘܦܠܛ live ܘܗܡܙܡ. ܐܝܢܐ ܝܐ ܐܚܘܢܝ، ܝܐ ܚܬܝ، ܐܢ ܠܐ ܝܬܘܢ، ܐܢ ܕܝܬܘܢ ܦܪܫܐ ܩܕ ܗܘܝܬܘܢ ܡܩܪܒܢ̈ܐ ܕܚܘܪܙܐ ܘܥܒܕܝܬܘܢ show، ܐܢܢܩܝܬܐ ܝܠܗ ܒܟܬܒܬܘܢ ܩܐ ܓܢܘܟܘܢ ܗܘܝܬܘܢ ܡܠܦܢ̈ܐ indirect، ܝܥܢܝ بصورة غير مباشرة، ܒܚܕܐ ܐܘܪܚܐ، ܒܦܪܫܐ ܝܬܘܢ ܩܐ ܓܢܘܟܘܢ ܗܘܝܬܘܢ ܡܠܦܢ̈ܐ. ܗܝܓܗ ܕܐܟܝ ܒܬ ܗܘܝܬ ܡܠܦܢܐ ܐܢ ܠܫܢܐ ܠܐ ܝܘܬ ܒܝܕܥܝܐ؟ ܝܥܢܝ ܐܢܐ ܘܐܢܬ ܕܐܟܝ ܚܬܝ، ܝܥܢܝ ܡܚܠܝܬܐ ܒܠܟܐ ܝܕܥܢ ܠܐ ܝܕܥܝ ܟܡܐ ܥܕܢܐ ܐܝܬܠܢ، ܝܥܢܝ ܐܢܐ ܡܟܬܬ ܐܝܡܢ ܒܥܝܬ. ܐܢܐ ܘܐܢܬ ܡܨܚ ܐܕܝܘܡ ܝܘܡܐ ܡܚܙܝܚ muscles ܕܝܢ، ܝܥܢܝ ܥܨܠܝܬ̈ܐ، عضلات ܕܝܢ ܒܠܫܢܐ. ܡܨܚ ܗܡܙܡܚ ܪܒܐ ܒܠܫܢܐ ܐܩܕܝܡܝܐ ܘܡܦܠܚܚ ܚܒܪ̈ܢܐ، ܐܝܢܐ ܒܘܩܪܐ ܠܐܟܐ ܝܠܗ، ܡܢܝ ܦܪܡܐ؟ ܗܘ ܡܢܕܝ ܒܘܫ ܡܚܒܢ ܠܗ ܓܘ ܚܘܪܙܐ ܕܝܘܟܘܢ، ܗܠܒܬ ܚܘܪܙܘܟ ܣܘܕܢܐ ܕܝܠܗ ܕܡܓܕ ܡܛܐ، ܣܢܝܩܐ ܝܠܗ ܕܡܛܐ ܒܕܐܗܐ ܫܘܦܪܐ ܕܐܗܐ studio ܕܝܘܟܘܢ ܒܝܕܥܝܐ ܝܠܗ ܕܫܘܠܛܢܐ. ܐܝܢܐ ܐܝܬܠܘܟܘܢ 100، ܒܚܫܒܢ ܐܝܬܠܘܟܘܢ 100 دقيقة ܛܒܐ ܝܗܒܝܬܘܢ. ܐܝܐ ܬܚܡܢܬܐ ܪܒܐ ܡܘܚܒܐ ܘܪܒܐ ܣܘܕܢܬܐ ܝܠܗ، ܘܗܘ ܕܒܥܐ ܠܐ ܝܠܗ ܒܠܫܢܐ ܝܠܗ in fact ܚܕ ܡܒܘܥܐ، ܚܕ مصدر، ܚܕ resource ܩܐ ܕܐܢܝ ܕܝܢܐ ܒܝܠܦܐ ܠܫܢܐ ܐܬܘܪܝܐ ܠܐܟܐ ܓܘ ܐܘܣܬܪܠܝܐ ܕܝܢܐ ܓܘ ܐܡܪܝܟܐ ܓܘ ܓܠܘܬܐ. ܗܙܝ ܫܡܥܝ ܠܕܐܢܝ 100 دقيقة. ܝܥܢܝ ܠܚܘܪܙܘܟ ܝܩܝܪܐ. ܝܥܢܝ ܐܢܬ ܒܣܝܡܐ، ܗܠܒܬ ܒܣܝܡܐ ܪܒܐ ܪܒܐ. ܐܝܢܐ ܐܢܬ ܒܚܙܝܐ ܝܘܬ إنه ܓܠܝܘܢܘܬܐ ܠܐ ܐܚܟܝ ܝܠܗ ܩܐ ܝܘܕܥܐ ܘܩܐ ܡܕܥܬܐ ܕܐܢܫ̈ܐ ܒܘܬ ܛܒ̈ܐ ܘܒܘܬ ܡܘܕܝ ܝܠܗ ܒܪܝܐ ܝܘܡܐܝܬ، ܐܝܢܐ ܒܘܫ ܪܒܐ ܗܘܝܐ ܝܠܗ ܩܐ ܡܠܦܬܐ ܕܠܫܢܐ ܡܨܚ ܐܡܪܚ ܘܢܛܪܬܐ ܕܗܝܝܘܬܐ ܘܝܪܬܘܬܐ ܘܡܪܕܘܬܢ ܣܘܪܝܝܬܐ، ܠܐ ܝܠܗ؟ ܪܒܐ ܕܘܙ ܝܠܗ، ܫܪܪܐ ܝܠܗ، ܗܕܟ ܝܠܗ. ܝܠܗ ܗܕܟ، ܐܝܢܐ ܒܥܝܢ ܡܢܕܪܫ ܡܕܟܪܢܘܟ ܘܡܕܟܪܚ ܩܐ ܕܐܢܝ ܕܝܢܐ ܓܫܘܩܢ. ܐܝ ܣܦܪ ܙܒܢܐ، ܗܡܘܢܐ ܝܘܢ ܕܝܠܗ ܡܛܝܬܐ ܠܐܝܕܬܢ ܒܕܥܒܪ ܝܗܘܐ ܡܢ ܐܘܪܡܝ ܒܠܟܐ ܕܒܕܩܐ ܗܘܐ، ܝܥܢܝ ܦܝܫܐ ܗܘܐ ܣܝܡܬܐ، ܦܠܛܬܐ. ܐܝܢܐ ܚܝܘܬܐ ܕܩܕܡܬܐ، environment، بيئة ܕܩܕܡܬܐ ܝܗܘܐ، ܠܝܬ ܗܘܐ ܠܢ Facebook، ܠܝܬ ܗܘܐ ܠܢ ܚܕܘܪܐ، ܠܝܬ ܗܘܐ ܠܢ ܐܢܝ mobiles. ܡܘ ܐܝܬ ܗܘܐ ܠܢ؟ ܐܝܬ ܗܘܐ ܠܢ ܣܦܪ ܙܒܢܐ ܕܩܪܚ ܗܘܐ ܛܒ̈ܐ، ܥܒܕܚ ܗܘܐ practice، ܡܦܠܚܚ ܗܘܐ ܠܫܢܐ ܕܝܢ. ܐܝܢܐ ܐܕܝܘܡ ܝܘܡܐ ܠܝܬ. ܠܝܬܢ ܣܦܪ ܙܒܢܐ ܕܐܟܝ ܕܥܒܕܚ practice. ܡܢ ܗܕܟ ܝܠܗ ܒܘܩܪܐ، ܝܠ̈ܐ ܘܒܢܬ̈ܐ ܕܝܢ ܒܪܚܫܐ ܝܢܐ ܠܡܕܪܫܝܬܐ، ܐܝܬ ܕܘܙܘܬܐ ܕܐܡܪܢܘܟ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ ܐܝܬܢ ܬܠܬܐ، ܐܪܒܥܐ، ܚܡܫܐ ܡܕܪܫܝܬܐ. ܐܝܢܐ ܒܘܩܪܐ ܠܐܟܐ ܝܠܗ، ܒܡܘ ܥܒܕܝ practice، ܒܡܘ ܩܪܝ ܠܫܢܐ؟ ܐܢ ܠܐ ܫܡܥܝ ܝܘܕܥܐ، ܐܢ ܠܐ ܩܪܝ ܣܦܪ ܙܒܢܐ، ܐܢ ܠܐ ܩܪܝ ܟܬܒ̈ܐ، ܐܢ ܠܐ ܡܦܠܚܝ، ܟܬܒܝ ܠܗ ܚܒܪ̈ܢܐ ܕܙܡܪ̈ܝܬܐ، ܟܬܒܝ ܠܗ، ܡܨܠܝ ܠܗ ܓܘ YouTube، ܡܨܠܝ ܠܗ ܓܘ TikTok، ܡܨܠܝ ܠܗ ܓܘ FaceTime، ܘܪܒܐ ܐܘܪ̈ܚܬܐ ܐܝܬ ܡܨܢ ܐܡܪܢܘܟ. ܪܒܐ ܕܘܙ ܝܘܬ، ܗܠܒܬ ܒܣܝܡܐ ܪܒܐ ܩܐ ܕܐܢܐ ܡܢܗܪܝܬܐ ܐܚܘܢܐ ܥܡܘ. ܒܘܩܪܐ ܐܚܪܢܐ ܐܚܘܢܐ ܥܡܘ ܝܠܗ ܒܘܬ، ܗܠܒܬ ܕܥܪܚ ܠܓܠܝܘܢܘܬܢ. ܕܐܟܝ ܒܢܛܪܚ، ܝܥܢܝ، ܕܥܬܝܕ، ܓܘ ܕܥܬܝܕ، ܕܐܟܝ ܡܘܕܝ ܝܠܗ ܐܢ ܦܣܘܥܝܬ̈ܐ ܡܨܚ ܢܛܪܚ ܘܡܨܚ ܡܕܥܪܚ ܚܕܟܐ ܡܢ ܕܗܘ ܒܗܪܐ ܕܐܝܬ ܗܘܐ ܠܢ ܩܕܡܬܐ ܓܘ ܓܠܝܘܢܘܬܐ؟ ܡܘܕܝ ܚܫܒܐ، ܡܘܕܝ ܝܠܗ ܐܢ ܦܣܘܥܝܬ̈ܐ ܚܕܟܐ، ܐܘܦܢ ܒܠܟܐ ܕܪܩܡܝܐ ܦܝܫܠܗ، ܝܥܢܝ إعلام الرقمي ܐܡܪܚ ܠܗ، ܝܥܢܝ ܒܠܟܐ ܕܓܠܝܘܢ̈ܐ ܨܠܝܐ ܝܠܗ ܓܘ websites، ܨܠܝܐ ܝܠܗ ܓܘ Facebook، ܓܘ ܕܐܢܐ. ܐܝܢܐ ܐܘܦ ܗܕܟ ܡܨܚ ܢܛܪܚ ܡܘܕܝ ܡܪܐ، ܡܘܕܝ ܝܠܗ ܐܢ ܦܣܘܥܝܬ̈ܐ؟ ܕܘܙܘܬܐ، ܦܣܘܥܝܬ̈ܐ ܝܢܐ ܪܒܐ ܐܢܫ̈ܐ ܐܝܬܠܗܘܢ ܓܪܐ ܘܪܒܐ ܓܒܢ̈ܐ ܐܝܬܠܗܘܢ ܓܪܐ ܓܘ ܢܛܪܬܐ ܠܕܐܗܐ ܡܠܘܐܐ. ܕܐܟܝ ܢܛܪܚ ܠܗ؟ ܒܥܝܐ ܠܢ ܕܗܘܝ ܠܢ، ܠܐ ܝܕܥܢ ܫܡܥܬ ܝܢ ܠܐ، ܓܦܢܝܐ ܐܝܬ ܗܘܐ ܟܡܙܟܝ ܐܝܬ ܗܘܐ ܠܗ، ܐܢܕܝ ܕܘܟܝ ܗܘܐ ܠܗ ܓܢܗ ܒܛܝܪܐ ܗܕܟܐ ܘܓܪܡ ܒܝܙܝ ܗܘܐ ܓܘ ܚܕ ܕܘܟܬܐ. ܐܢܐ ܒܥܝܢ ܡܕܟܪܢ ܩܐ ܕܐܢܝ ܕܝܢܐ ܓܫܘܩܐ ܘܩܐ ܡܝܩܪܘܬܘܟ، ܣܢܝܩܐ ܝܘܚ ܕܗܘܝ ܠܢ ܩܛܝܢ̈ܐ، ܐܢܝ ܕܝܣܪܝ ܗܘܐ ܠܗ ܐܩܠܝܗܝ ܒܣܡܪܡܐ، ܡܚܕܝ ܕܝ ܙܡܪܬܐ ܕܡܢܘܒܐ ܕܝܘܢܢ. ܘܩܕ ܐܣܪܢ ܗܡܙܡܬܝ ܒܡܘܕܝ ܒܘܩܪܐ، ܒܥܝܐ ܠܢ ܕܒܝܚܐ ܕܓܢܐ ܘܐܝܬܠܢ، ܐܘܡܬܢ ܝܠܗ ܥܓܒܢܬܐ، ܡܣܟܢܬܐ ܝܠܗ، ܘܠܝܬ ܠܗ ܒܠܟܐ ܝܕܥܬܐ ܒܠܫܢܐ ܕܝܗ، ܝܠܗ ܚܕ ܥܡܐ ܥܓܒܢܐ، ܐܕܝܐ ܡܪܫܬ ܠܗ. ܣܢܝܩܐ ܝܘܚ ܕܡܪܫܚ ܠܗ ܥܡܢ. ܣܢܝܩܐ ܝܘܚ ܠܥܝܪܘܬܐ، الوعي، awareness ܝܐܡܪܝ ܠܗ. ܓܪܓ ܡܪܫܚ ܠܗܘܢ ܐܢܫ̈ܐ ܩܡܘ ܓܪܓ ܝܠܦܬ ܠܫܢܐ ܕܝܘܟ، ܘܩܡܘ ܓܪܓ ܡܚܝܚ ܐܢܐ ܣܦܪ ܙܒܢܐ ܕܝܗ. ܡܘ ܝܢܐ ܐܢ ܦܣܘܥܝܬ̈ܐ؟ ܡܨܢ ܡܢܘܟ ܓܘ ܐܬܪܐ، ܐܬܪܐ ܕܥܝܪܩ، ܐܬܪܐ ܕܐܫܘܪ، ܐܚܬܘܢ ܡܨܝܬܘܢ ܛܒܥܝܬܘܢ ܐܢܐ ܣܦܪ ܙܒܢܐ. ܣܒܒ ܐܚܢܢ ܠܝܬܠܢ. ܐܢ ܡܨܢ ܒܠܟܐ ܕܡܘܪܢ ܓܘ ܕܝܬܐ، ܒܣ ܕܐܡܪܢ ܒܟܪܝܘܬܐ، ܡܨܢ ܫܕܪܝܬܘܢ ܠܗܘܢ ܐܢ ܣܦܪ ܙܒܢܐ ܕܝܘܟܘܢ ܘܠܐܟܐ ܛܒܥܚ ܠܗܘܢ. ܣܢܝܩܐ ܝܘܚ ܗܕܡܝܘܬܐ، ܒܣ ܕܪܚ ܠܘܟܘܢ ܗܕܡܝܘܬܐ ܩܕ ܣܢܕܚ ܠܕܐܢ ܫܘܬܐܣ̈ܐ ܕܡܢ ܬܡܐ، ܠܕܐܢ ܟܬܒ̈ܐ ܕܗܠ، ܠܕܐܢ ܒܘܟܪ̈ܐ، ܠܕܐܢ ܠܫܢܢ̈ܐ ܕܐܝܬܠܘܟܘܢ. ܩܕ ܛܘܥܝܬܘܢ ܡܢ ܬܡܐ ܘܡܚܝܚ ܠܗ ܠܐܟܐ ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܪܘܣܝܐ ܘܟܠ ܕܘܟܢ̈ܐ. ܬܢ ܒܚܫܒܢ ܦܣܘܥܬܐ ܩܕܡܝܬܐ ܝܠܗ ܕܐܚܬܘܢ ܠܐ ܟܠܝܬܘܢ، ܣܒܒ ܐܚܬܘܢ ܝܬܘܢ ܗܘ ܒܗܪܐ، ܗܘ ܫܡܫܐ. ܣܒܒ ܐܚܢܢ ܕܘܟ ܠܐܟܐ ܬܪܝ ܬܠܬܐ ܝܢܐ، ܘܚܕ ܙܒܢܐ ܒܬܪ ܙܒܢܐ ܒܟܡܝܐ ܝܢܐ، ܒܬܠܩܐ ܝܢܐ، ܣܒܒ ܚܝܘܬܐ ܒܠܓܐ ܝܢܐ ܒܝܗ. ܒܣܝܡܐ، ܗܠܒܬ ܒܣܝܡܐ ܪܒܐ ܠܕܐܢܐ ܢܘܗܪ̈ܐ ܡܢܕܪܫ، ܐܚܘܢܐ ܥܡܘ. ܒܘܩܪܢ ܐܚܪܝܐ، ܐܚܘܢܐ ܥܡܘ، ܒܗܘܝ ܠܢ، ܡܘܕܝ ܚܫܒܐ ܒܘܬ social media؟ ܗܕܝܐ ܒܕܥܪܚ ܠsocial media. ܡܥܘܒܕܢܬܐ ܝܠܗ، ܐܘܬܪܬܐ ܝܠܗ ܠܓܠܝܘܢܘܬܢ؟ ܝܥܢܝ ܣܒܒ ܟܠ ܡܢܕܝ ܦܝܫܐ ܝܠܗ ܬܡܐ ܦܝܫܐ ܟܬܝܒܐ، ܛܒ̈ܐ ܐܢܫܐ ܫܩܠܐ ܝܠܗ ܡܢ ܬܡܐ، ܝܘܡܐܝܬ ܡܘܕܝ ܝܠܗ ܒܪܝܐ ܐܢܫܐ ܡܢ ܬܡܐ ܝܠܗ ܫܩܠܐ ܝܠܗ ܟܠܗ، ܛܒ̈ܐ، news. ܚܫܒܐ ܝܘܬ إنه ܗܘ ܡܢܕܝ ܥܒܕܘܢܐ ܝܠܗ ܠܓܠܝܘܢܘܬܢ ܟܠܣܝܟܝܬܐ ܡܨܚ ܐܡܪܚ؟ ܪܒܐ ܡܥܒܕܘܢܐ ܝܠܗ، ܒܣ ܒܥܝܢ ܝܗܒܢ جرأة ܩܐ ܕܐܢܝ ܕܝܢܐ ܡܣܝܡܢ̈ܐ ܕܣܦܪ ܙܒܢܐ. ܗܝܟ ܥܕܢܐ ܠܐ ܣܓܕܝܬܘܢ، ܗܝܟ ܥܕܢܐ ܠܐ ܚܫܒܝܬܘܢ ܩܕ ܣܦܪ ܙܒܢܐ ܚܫ ܠܗ. ܝܕܥܬ ܩܡܘ؟ ܣܒܒ ܐܢ ܒܘܫ ܡܫܡܗܐ newspapers ܠܐܟܐ، جرايد، ܣܦܪ ܙܒܢܐ ܕܐܘܣܬܪܠܝܐ، ܝܕܥܬ ܡܘ ܝܢܐ ܥܒܝܕܐ؟ ܐܘܦ ܐܢܝ ܬܪܝ ܬܥܒܕܐ ܝܢܐ ܗܐ، ܝܬܝ ܗܘܐ ܩܡܬܐ ܝܪܦܝ ܗܘܐ ܚܕܟܡܐ ܣܦܪ ܙܒܢܐ ܠܬܪܥܐ ܕܟܠ ܚܕ ܐܘܣܬܪܠܝܐ. ܩܡܬܐ ܚܕ ܗܕܟܐ ܝܗܘܐ ܣܦܪ ܙܒܢܐ. ܗܕܝܐ ܩܘܠܩܠ ܠܗܘܢ ܘܪܩܐ. ܘܠܐ ܒܣ ܗܕܟ، ܚܕܟܡܐ ܣܦܪ ܙܒܢܐ ܠܐܟܐ ܓܘ ܐܘܣܬܪܠܝܐ ܝܕܥܬ ܡܘ ܥܒܕܝ؟ ܝܐܡܪܝ، ܝܡܬܝ ܓܘ ܦܬܘܬ̈ܐ ܕܝܗ ܓܘ social media، ܓܘ ܕܐܢܐ ܡܨܥܬ ܫܩܠ ܡܘܛܝܐ، ܟܬܒܝ ܚܕ ܒܨܘܪܐ ܛܒܐ، ܝܥܢܝ title ܝܗܒܝ ܘܝܐܡܪܝ ܠܘܟ ܐܢ ܒܥܝܬ ܩܪܬ ܠܗ ܗܘ ܛܒܐ، ܚܘܫ ܗܠ ܝܢ 1 دولار ܝܢ 2 دولار ܓܘ ܫܒܬܐ، ܚܘܫ ܩܪܝ ܠܗ ܓܘ ܕܐܝܐ website ܕܝܢ. So ܡܘܕܝ ܝܢܐ ܡܦܠܘܚܐ؟ ܘܪܩܐ ܚܫ ܠܗ. ܝܥܢܝ ܛܪܦܐ ܕܘܪܩܐ ܚܫ ܠܗ، ܪܒܐ ܐܢܫ̈ܐ ܠܐ ܝܢܐ ܡܪܚܫܐ ܒܙܒܢܐ ܝܢܐ، ܣܒܒ ܩܡܘ؟ ܟܠܗ ܕܘܠܗ ܠܐܟܐ. ܬܐܙܠ، ܕܥܒܪܬ ܠwebsite، ܠܕܗܘ ܫܘܦܐ ܐܠܟܬܪܘܢܝܐ، ܩܪܬ ܠܗ ܛܒܐ، ܒܥܝܐ ܠܘܟ membership، ܒܥܝܐ ܠܘܟ عضوية، ܗܕܡܝܘܬܐ. ܗܝܓܗ ܐܘܦ ܐܚܢܢ ܐܗܐ ܬܚܡܢܬܐ ܡܨܚ ܡܚܝܚ ܠܗ ܓܠܝܘܢܘܬܐ ܕܝܢ ܒܕܐܗܐ ܐܘܪܚܐ. ܣܒܒ ܗܡܘܢܢ ܓܘ ܥܡܐ ܕܝܢ ܐܝܬܢ ܪܒܐ ܕܒܚܢ̈ܐ، ܦܪܝܫܐܝܬ ܥܡܐ ܕܐܘܣܬܪܠܝܐ ܘܗܡܘܢܢ ܓܘ ܐܡܪܝܟܐ ܘܟܠܗ ܕܘܢܝܐ. ܝܗܘܐ ܚܕ ܥܡܐ ܪܒܐ ܕܒܚܢܐ، ܪܒܐ ܣܢܕܢܐ. ܐܢ ܝܕܥܚ ܐܝܬ ܚܕ ܥܕܢܐ ܕܝܠܗ ܡܢ ܟܠܗ ܠܒܐ ܦܠܚܐ ܘܠܝܬ ܠܗ ܦܫܠܝܬܐ، ܝܢ ܒܠܟܐ ܕܗܘܝ ܠܗ ܚܕܟܡܐ ܚܠܛܐ ܝܢ ܦܘܕܐ. So ܐܢܐ ܡܚܘܝܢ ܩܐ ܐܢܫ̈ܐ ܡܢܕܪܫ، ܐܘ، ܝܥܢܝ ܡܢܕܪܫ ܫܕܢ ܩܐ ܟܠܗ ܐܢܝ ܣܝܘܡ̈ܐ ܕܟܬܒ̈ܐ ܘܣܦܪ ܙܒܢܐ ܕܠܐ ܩܛܥܝ ܡܢ ܣܒܪܐ ܕܝܗ، ܠܐ ܗܘܝ ܓܘ ܦܣܩ ܣܒܪܐ، ܝܥܢܝ فقدان الأمل، ܝܥܢܝ ܡܢܫܝ ܒܣܘ. ܩܡܘ؟ ܣܒܒ ܐܝܬܢ ܐܘܪ̈ܚܬܐ ܐܚܪ̈ܢܐ، Facebook ܘTikTok ܘܟܠ ܕܘܟܬܐ، ܡܦܠܚܘܢ ܠܗ ܕܠܐ ܢܟܦܝܬܘܢ، ܡܦܠܚܘܢ ܠܗ ܟܡܐ ܕܡܨܝܬܘܢ. ܣܒܒ ܐܢܝ giants، ܐܢܫ̈ܐ ܕܝܢܐ ܐܢܝ ܓܢܒܪ̈ܐ ܕܝܢܐ ܓܘ ܠܐܟܐ ܟܬܒ̈ܐ، ܗܠܒܬ ܐܘܦ ܐܚܢܢ ܝܘܚ ܓܢܒܪ̈ܐ، ܐܝܢܐ ܡܥܢܝܐ ܕܗܡܙܡܬܝ ܐܢ newspapers، ܐܢ جرايد ܐܚܪ̈ܢܐ ܕܠܐܟܐ ܓܘ ܐܬܪܐ، ܡܦܠܘܚܐ ܝܢܐ social media، Facebook. ܦܠܛܐ ܝܢܐ live، ܒܟܬܒܐ ܝܢܐ، ܗܠܐ ܐܝܬܢ journalist، ܓܠܝܘܢܪ̈ܐ ܐܝܬܢ، ܦܠܚܐ ܝܢܐ. ܐܝܢܐ ܫܘܚܠܦܐ ܠܗܘܢ ܚܕܟܡܐ ܦܠܚܬܐ ܕܝܗ. So ܐܢܐ ܡܢܘܟ ܝܘܢ. ܓܪܓ ܬܘܥܒܕܬܐ ܝܠܗ ܗܐ. ܐܝܢܐ ܠܝܬ ܠܗ ܚܕ ܦܘܪܫܘܢܝܐ ܡܘܕܝ ܒܝܗ، ܫܒܘܩ ܡܦܠܚܚ ܠܗ ܡܨܥܐ. ܝܠܗ ܩܐ ܝܘܬܪܢܐ ܕܝܢ ܚܕ ܥܡܐ ܐܬܘܪܝܐ. ܡܢܕܪܫ ܒܣܝܡܐ ܪܒܐ، ܐܚܘܢܐ ܥܡܘ، ܗܠܒܬ ܠܟܠ ܕܐܢܐ ܡܘܕܥܢܘܬ̈ܐ ܕܡܘܕܟܪܐ ܠܘܟ، ܠܟܠ ܕܐܢܐ ܢܘܗܪ̈ܐ، ܒܣܝܡܐ ܪܒܐ ܩܐ ܥܕܢܘܟ ܕܝܗܒܠܘܟ ܩܐܠܢ، ܘܗܠܒܬ ܩܢܝܬܐ، ܐܚܢܝ ܟܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܛܠܒ، ܝܥܢܝ ܡܐܟ ܕܐܡܪܚ، ܫܟܪܘܟ ܝܘܚ ܠܕܐܝܐ ܥܕܢܘܟ، ܗܘܝܬ ܒܣܝܡܐ ܪܒܐ. ܘܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܚܠܝܬܐ ܡܨܢ ܐܚܘܢܐ ܥܡܘ، ܒܐܙܚ ܡܘܪ. ܐܝܬ ܠܘܟ ܚܕ ܡܢܕܝ ܡܨܬ ܡܬܚܪܬ؟ ܗܐ، ܪܒܐ ܛܠܒܢ ܦܚܠܬܐ ܡܢܘܟ، ܐܚܟܝ ܡܨܢ ܡܢ ܓܒܢ ܐܚܢܢ ܡܢ ܝܘܕܥܐ ܕܝܢ ܠܐܟܐ ܡܢ ܒܥܝܢ ܡܩܪܒܢ ܚܕ ܒܪܟܬܐ. ܡܢ ܣܒܒ ܝܬܘܢ ܚܕ قناة ܝܢ ܚܕ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ ܐܬܘܪܝܬܐ، ܒܥܝܢ ܡܩܪܒܢ ܚܕ ܒܪܟܬܐ ܩܐ ܓܒܝܬܐ ܕܪܫ ܐܬܪܐ، ܪܫ ܩܘܛܢܐ ܡܝܩܪܐ عبد اللطيف رشيد، ܗܠ ܗܕܟ ܙܐ ܪܫ ܘܙܝܪ̈ܐ ܚܕܬܐ محمد السوداني. ܛܠܒܚ ܩܬܝܗܝ ܡܢܬܝܬܐ ܕܡܛܝ ܘܕܪܝ ܚܕ ܫܪܝܬܐ ܠܟܠ ܕܐܗܐ ܛܠܘܡܝܐ ܘܠܗܠ ܕܐܗܐ ܗܠܒܬ ܣܢܝܩܘܬܐ ܕܥܡܐ. ܘܠܗܕܟ ܙܐ ܠܐ ܒܣ ܠܥܡܐ ܥܝܪܩܝܐ، ܐܠܐ ܐܚܢܢ ܙܐ ܐܘܦ ܓܫܩܝ ܥܠܢ ܐܝܟ ܐܬܘܪ̈ܝܐ، ܐܝܟ ܐܫܘܪ̈ܝܐ، ܘܒܥܘܝܬ̈ܐ ܕܝܢ ܝܥܢܝ مطالب ܕܝܢ ܐܝܟ آشوريين، ܘمطالب ܕܝܢ ܝܠܗ ܕܡܢܕܪܫ ܚܕܬܚ ܠܗܘܢ، ܩܕ ܠܐ ܝܘܚ، ܩܕ ܠܐ ܦܝܫܚ ܚܘܫܒܢܐ ܐܝܟ ܚܕ ܪܩܡܐ ܕܐܡܪܝ ܐܢܝ ܚܕܟܡܐ ܝܢܐ. ܒܛܠܒܐ ܝܘܚ ܩܕ ܚܫܒܝ ܠܢ ܥܡܐ ܥܡ ܟܠܗ ܛܝܦܐ ܕعراق، ܐܢ ܕܝܢܐ ܐܚܘܢܘ̈ܬܢ ܓܘ شيعة، ܓܘ سنة، ܝܢ ܩܘܪ̈ܕܝܐ. ܠܐ ܦܝܫܚ ܚܘܫܒܢܐ ܐܝܟ ܪܩܡܐ، ܣܒܒ ܐܚܢܢ ܦܝܫܐ ܝܘܚ ܛܠܝܡܐ، ܘܦܝܫܐ ܝܘܚ ܦܪܝܡܐ، ܘܗܕܟ ܦܝܫܐ ܝܘܚ ܪܒܐ ܡܘܪܩܐ. ܡܢ ܗܕܟ ܐܕܝܘܡ ܝܘܡܐ ܪܩܡܐ ܕܝܢ ܠܐ ܝܠܗ ܓܘ معادلة، ܓܘ ܕܐܗܐ ܚܘܫܒܢܐ، ܪܒܐ ܒܨܘܪܐ ܝܘܚ. ܡܢܕܪܫ ܛܠܒܚ ܡܢܬܝܬܐ ܩܬܝ، ܘܒܬ ܬܦܩܚ ܒܝܘܟܘܢ ܗܠܒܬ، ܐܝܩܪܐ ܝܠܗ ܚܕܐ ܓܗܐ ܐܚܪܬܐ ܕܗܘܐ ܠܝ ܥܡܘܟܘܢ. ܦܘܫܘܢ ܒܫܝܢܐ. ܒܣܝܡܐ ܪܒܐ ܐܚܘܢܐ ܥܡܘ ܠܟܠ ܕܐܢܐ ܡܘܕܥܢܘ̈ܬܐ، ܠܕܐܢܐ ܒܪ̈ܟܝܬܐ، ܠܕܐܢܐ ܢܘܗܪ̈ܐ ܕܡܘܕܟܪܐ ܠܘܟ، ܒܣܝܡܐ ܪܒܐ ܪܒܐ، ܘܩܘܒܠ ܛܝܒܘܬܢ ܪܒܐ ܓܘܪܬܐ ܝܠܗ ܐܒܘܟ ܥܙܝܙܐ. ܚܙܝܢ̈ܢ، ܗܠ ܐܟܐ ܦܪܩܚ ܡܢ ܐܪܚܢ ܚܒܝܒܐ ܥܡܢܘܐܝܠ ܝܘܣܦ، ܘܒܐܙܠܚ ܚܕ ܦܨܘܠܐ ܟܪܝܐ ܘܒܕܥܪܚ ܡܢܘܟܘܢ ܡܢ ܚܕ ܐܪܚܐ ܐܚܪܢܐ. ܣܦܘܪܘܢ ܠܢ. ܫܠܡܐ ܠܘܟܘܢ ܚܙܝܢ̈ܢ، ܚܕܐ ܓܗܐ ܐܚܪܬܐ ܒܬܪ ܕܐܝܐ ܡܢܝܚܬܐ ܟܪܝܬܐ، ܘܒܕܥܪܚ ܡܢܘܟܘܢ ܗܕܝܐ ܡܢ ܚܕ ܐܪܚܐ ܚܕܬܐ، ܗܠܒܬ ܗܘ ܝܠܗ ܡܢ ܐܬܪܐ، ܡܢ ܗܘܦܪܟܝܐ ܕܕܗܘܟ، ܡܢ ܪܒܝ ܡܝܟܐܝܠ ܒܢܝܡܝܢ، ܘܗܪ ܬܘܚ ܒܘܬ ܦܘܪܣܐ ܕ173 ܕܓܠܝܘܢܘܬܐ ܣܘܪܝܝܬܐ. ܫܠܡܐ ܠܘܟ ܪܒܝ ܡܝܟܐܝܠ، ܘܒܫܝܢܐ ܒܝܘܟ ܓܘ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ. ܒܫܝܢܐ ܘܒܫܠܡܐ ܡܝܩܪܐ ܓܐܟ ܝܕܝܕܐ، ܫܠܡܐ ܐܠܘܟ ܘܠܟܠܗ ܚܙܝܢ̈ܐ ܕܦܪܣ ܚܙܘܐ. ܪܒܝ، ܒܘܬ ܕܐܗܐ ܝܘܡܐ ܒܪܝܟܐ، ܥܕܥܐܕܐ، ܝܢ ܥܐܕܐ ܐܡܪܚ ܠܗ، ܕܓܠܝܘܢܘܬܐ ܣܘܪܝܝܬܐ، ܕܟܪܐ ܕ173، ܡܘ ܡܨܬ ܐܡܪܬ ܠܢ ܒܕܐܝܐ ܦܘܪܣܐ؟ ܒܥܝܢ ܒܫܘܪܝܐ ܕܟܠ ܡܢܕܝ ܡܒܪܟܢ ܟܠ ܚܕ ܩܠܡܐ ܕܕܒܝܚܐ ܝܠܗ ܡܛܠ ܡܛܝܬܐ ܓܪܬܐ ܐܘܡܬܢܝܬܐ، ܘܦܝܫܐܝܬ ܐܢܝ ܕܟܬܝܒܐ ܝܢܐ ܘܝܢܐ ܗܡܫܐ ܒܟܬܒܐ ܘܚܕ ܒܝܕ ܠܫܢܐ ܝܡܝܐ ܐܬܘܪܝܐ ܝܢ ܣܘܪܝܝܐ. ܒܣܝܡܐ ܪܒܝ. ܡܫܪܚ ܠܗ ܚܠܩܬܢ، ܡܫܪܚ ܠܗ ܒܘܩܪܢ ܪܒܝ ܡܝܟܐܝܠ. ܒܘܩܪܐ ܩܕܡܝܐ، ܗܠܒܬ ܐܢܬ ܗܘܝܬ، ܒܠܫܢܐ ܥܪܒܝܐ ܐܡܪܚ ܠܗ معاصر، ܡܢ ܥܕܢܐ ܕܬܫܥܝ̈ܐ ܗܘܝܬ ܓܘ ܝܘܕܥܐ ܘܚܙܝܬ ܠܗ ܝܘܕܥܐ ܓܘ ܐܬܪܐ ܕܐܟܝ ܗܘܐ، ܘܦܪܝܫܐܝܬ ܣܗܡܐ ܕܝܘܕܥܐ ܕܓܠܝܘܢܘܬܐ ܡܨܚ ܐܡܪܚ، صحافة. ܦܠܝܚܬ ܒܠܟܬ، ܗܘܝܐ ܩܐܠܘܟ ܡܡܪ̈ܐ، مقالات، ܡܢܕܝܢ̈ܐ ܓܘ صحافة، ܓܘ ܓܠܝܘܢܘܬܐ. ܡܘ ܡܨܬ ܐܡܪܬ ܠܢ، ܝܥܢܝ، ܕܐܟܝ ܒܚܙܝܐ ܝܘܬ ܩܕܡܬܐ، ܕܐܟܝ ܗܘܐ ܓܠܝܘܢܘܬܐ ܘܕܐܟܝ ܡܛܐ ܠܗ ܐܕܝܘܡ ܝܘܡܐ، ܠܡܘ ܡܫܩܠܐ ܡܛܐ ܠܗ؟ ܝܥܢܝ ܐܢܐ ܚܫܒܢ، ܝܩܝܪܐ ܓܐܟ، ܐܢ ܩܐ ܕܐܘܐ ܡܫܩܠܐ ܥܒܝܪܐ، ܝܢ ܩܐ ܟܠܗ ܡܫܩܠܐ ܩܕ ܥܒܝܪܬܐ ܝܠܗ ܓܘ ܓܠܝܘܢܘܬܐ ܐܬܘܪܝܬܐ ܣܘܪܝܝܬܐ. ܗܡܫܐ ܐܝܬ ܗܘܝܐ ܥܕܢܬܐ ܕܐܙܠ ܫܘܠܐ ܕܓܠܝܘܢܘܬܐ ܗܘܐ ܡܢܕܝܢ̈ܐ ܘܐܙܠ ܠܩܕܡܐ ܠܣܒܒ ܦܪ̈ܝܫܐ، ܘܐܬܝ ܥܕܢܬܐ ܐܚܪܢܐ، ܡܫܩܠܐ ܐܚܪܢܐ، ܗܘܝܐ ܚܕܝܪܬܐ ܠܒܬܪ. ܐܢܐ ܚܫܒܢ ܗܘ ܡܢܕܝ ܕܒܪܝܐ ܝܠܗ ܒܫܘܪܝܐ ܕܬܫܥܝ̈ܐ ܝܗܘܐ ܚܕ، ܐܡܪܚ، ܡܫܪܝܬܐ ܚܕܬܐ، ܚܕܬܐ ܓܘ ܚܫܬܐ ܕܠܩܕܡܐ ܓܠܝܘܢܘܬܐ ܣܘܪܝܝܬܐ. ܣܒܒ ܡܘ؟ ܗܘܝܬܐ ܕܫܘܬܐܣ̈ܐ ܦܪ̈ܝܫܐ ܡܫܚܠܦ̈ܐ، ܝܘܕܥܝ̈ܐ، ܦܪܣܩܠܝ̈ܐ، ܟܬܝܒ̈ܐ، ܫܡܝܥ̈ܐ، ܚܙܝ̈ܐ، ܘܐܘܐ ܝܗܘܐ ܚܕ ܣܒܒ ܚܝܠܢܐ ܓܗܐ ܚܪܬܐ ܚܘܕܬܐ ܒܪܐ ܓܘ ܓܠܝܘܢܘܬܐ ܣܘܪܝܝܬܐ، ܘܡܫܪܝ ܥܠܝܡ̈ܐ ܚܕܬ̈ܐ، ܝܘܒܠ̈ܐ ܚܕܬ̈ܐ، ܚܕܬ̈ܐ، ܟܬܒ̈ܐ ܚܕܬ̈ܐ ܒܟܬܒܐ، ܘܡܢܗ ܝܐ ܐܝܬ ܗܘܐ ܣܒܒ̈ܐ ܐܚܪ̈ܢܐ ܐܘܦ ܩܕ ܩܪܝܐ ܙܝܕܝ ܗܘܘ. ܐܘܐ ܝܗܘܐ ܣܒܒ ܓܠܝܘܢܘܬܐ ܡܢ ܫܘܪܝܐ ܕܬܫܥܝ̈ܐ ܘܒܬܪ ܡܢܗ ܕܝܗ ܚܕ ܡܬܚܐ ܨܦܝܝ ܝܗܘܐ ܡܬܛܘܪܢܬܐ. ܒܣ ܬܘܬܝ ܒܐܢܝ ܫܢ̈ܐ ܐܚܪ̈ܝܐ، ܚܕܐ ܓܗܐ ܚܪܬܐ، ܣܒܒ̈ܐ ܦܪ̈ܝܫܐ، ܡܨܚ ܐܡܪܚ ܚܕܐ ܫܠܝܘܬܐ ܒܪܝܬܐ ܝܠܗ، ܣܒܒ ܐܝܢܐ ܫܘܬܐܣ̈ܐ ܝܨܝܦ̈ܐ مهتمة ܕܟܬܒܝ ܒܠܫܢܐ ܝܡܝܐ، ܘܟܬܒܝ ܒܠܫܢܐ ܣܘܪܝܝܐ، ܠܫܢܐ ܐܬܘܪܝܐ، ܚܕܟܡܐ ܣܒܒ̈ܐ ܦܪ̈ܝܫܐ ܐܣܝܪ̈ܐ ܝܢܐ، ܘܐܘܐ ܗܘܝܐ ܝܠܗ ܣܒܒ ܩܕ ܓܠܝܘܢܘܬܐ ܗܘܐ ܠܗ، ܠܐ ܐܡܪܢܘܟ ܓܪܕܐ ܕܠܒܪܐ، ܐܝܢܐ ܠܐ ܗܘܐ ܠܗ ܐܡܢ ܚܒܪܢܘܬܐ ܘܐܝܟ ܕܠܩܡܐ ܘܙܝܕܬܐ ܕܡܢܝܢܐ ܡܢ ܓܒܐ ܕܟܡܝܘܬܐ، ܘܐܘܦ ܡܢ ܓܒܐ ܕܐܟܢܝܘܬܐ، ܝܢ نوعية ܟܬܒ̈ܐ. ܒܚܫܒܬܝ ܒܐܢܝ ܫܢ̈ܐ ܚܕܟܡܐ ܦܝܫܐ ܒܣܒܒ ܒܨܘܪܐ ܕܟܠ ܐܢ ܟܬܝܒ̈ܐ، ܐܢ ܚܙܝܐ، ܐܢ ܫܡܝܥܐ، ܡܢ ܗܕܟ ܚܕܟܡܐ ܦܝܫܐ ܟܬܒ̈ܐ، ܘܗܠܒܬ ܚܪܬܐ ܐܘܦ ܩܪܝܢ̈ܐ ܘܫܡܥܢ̈ܐ ܘܚܙܝܢ̈ܐ ܕܠܫܢܐ ܐܘܦ ܡܦܫܡܢܬܐ ܝܠܗ ܕܐܡܪܚ، ܠܐ ܝܠܗ ܐܝܓܗ ܕܒܝܬܐ ܬܫܥܝܐ ܘܡܒܪܡܢܬܐ. ܝܥܢܝ ܪܒܝ ܐܢܬ ܒܚܙܝܐ ܝܘܬ، ܡܨܚ ܐܡܪܚ، ܐܝܐ ܐܘܐ ܛܘܘܪܐ ܪܩܡܝܐ ܕܗܘܐ ܠܗ، تطور الرقمي، ܝܢ social media، مصعد ܝܘܕܥܐ ܟܢܘܫܝܝܐ ܡܨܚ ܐܡܪܚ ܠܗ، ܗܘܝܐ ܝܠܗ ܚܕ سبب ܡܥܒܕܢܐ ܩܕ ܐܢܫܐ ܒܠܟܐ ܕܠܐ ܦܬܚ ܩܪܐ ܚܕ ܡܓܠܐ، ܚܕ ܣܦܪܙܒܢܐ ܘܪܩܝܐ، ܐܝܐ ܦܪܩܐ ܝܠܗ ܚܕܟܡܐ ܚܕܟܡܐ ܝܕܥܚ ܒܓܢܢ ܝܥܢܝ. ܗܘܝܐ ܝܠܗ ܚܕ سبب ܪܒܐ ܚܝܠܢܐ ܡܥܒܕܢܐ ܩܕ ܐܢܫܐ ܓܪܓ ܡܫܪܐ ܒܟܬܒܐ ܓܘ، ܝܥܢܝ ܐܡܪܚ ܠܗ ܒܨܘܪܬܐ ܪܘܫܡܝܬܐ ܐܝܢܐ ܓܘ social media. ܕܠܐ ܗܝܟ ܦܘܫܓܐ، ܕܠܐ ܗܝܟ ܫܟܘܬܐ، ܬܘܩܢ̈ܐ ܚܕܬ̈ܐ ܦܪܝܫܐܝܬ social media، ܐܝܬܠܗܘܢ ܚܕ ܡܥܒܕܢܘܬܐ ܥܠ ܓܠܝܘܢܘܬܐ، ܟܬܝܒܬܐ، ܝܢ ܐܡܪܚ ܠܗ ܗܝ ܓܠܝܘܢܘܬܐ، ܕܠܐ ܗܝܟ ܫܟܘܬܐ. ܗܠܒܬ ܡܬܘܝܢܬܐ ܒܬ ܗܘܐ ܠܗ ܚܕ ܓܒܐ ܡܣܝܡܢܐ، ܐܢ ܗܘܐ ܠܢ ܕܝܬܐ، ܡܐ ܥܒܕܚ ܫܚܡܠܬܐ، ܝܢ invest، استثمار ܓܘ ܡܦܠܚܬܐ ܒܐܘܪܚܐ ܕܪܝܬܐ، ܡܨܚ ܥܠܝܡ̈ܐ ܓܘܒܠ̈ܐ ܚܕܬ̈ܐ، ܘܒܪܝܢܬܐ ܝܠܗ ܕܗܘܐ ܠܗ ܓܒܐ ܡܪܝܡܢܐ، ممكن ܗܘܝܐ سلبية، ܡܢ ܣܒܒ ܐܢ ܠܐ ܗܘܚ، ܒܥܪܒܝ ܐܡܪܚ مواكبين، ܠܐ ܗܘܚ ܪܚ ܓܘܓ ܡܢ ܡܦܠܚܬܐ ܕܐܘܪ̈ܚܬܐ ܚܕܬ̈ܐ، ܚܕܟܡܐ ܐܘܪ̈ܚܬܐ ܕܓܫܩܚ ܥܠܝܡ̈ܐ ܫܒܩܚ ܠܗܘܢ ܝܠܗ، ܐܢ ܡܨܚ ܬܘܩܢ̈ܐ ܚܕܬ̈ܐ، social media، ܝܥܢܝ ܝܘܕܥܐ ܫܘܬܦܝܐ، ܡܦܠܚܚ ܠܗ ܒܚܕ ܐܘܪܚܐ، ܐܢ ܠܐ ܡܨܚ ܗܘܚ ܡܨܝܢ̈ܐ ܡܦܠܚܚ ܠܗ ܒܐܘܪܚܐ ܠܚܝܡܬܐ، ܐܡܐ ܓܘ ܡܬ ܗܘܐ ܠܗ ܚܕ تأثير سلبي، ܘܒܗܦܟܐ، ܐܢ ܥܒܕܚ استثمار ܓܘܗ، ܒܗܘܐ ܠܗ ܕܢܘܬܐ ܡܣܝܡܬܐ. So ܬܪܘܢܬܐ ܕܓܒܢ̈ܐ ܬܡܐ ܬܠܝܬܐ ܝܠܗ ܠܡܦܠܚܢ̈ܐ، ܟܡܐ ܡܨܚ ܦܪܡܝ ܠܗ، ܟܡܐ ܡܨܚ ܦܠܚܝ ܠܗ ܒܐܘܪܚܐ ܛܠܝܒܬܐ، ܐܢܐ ܚܫܒܢ، ܡܨܚ ܩܢܬ ܝܘܬܪܢ، ܝܢ ܡܨܚ ܚܣܪܚ، ܘܕܪܐ ܕܠܒܪܐ، ܘܠܫܢ̈ܐ ܐܚܪ̈ܢܐ ܦܪܝܫܐܝܬ ܝܢ ܚܕ ܩܐ ܡܦܠܚܬܐ، ܒܘܫ ܐܝܬܠܗܘܢ ܫܘܦܐ، ܒܘܫ ܐܝܬܠܗܘܢ ܡܥܒܕܢܘܬܐ، ܒܘܫ ܠܝܬܐ ܒܝܗ، ܐܚܝܪܐ ܠܫܢܐ ܦܪܝܫܝܐ ܘܚܕ ܓܗܐ ܐܘܦ ܐܬܘܪܝܐ ܡܥܒܕܢܘܬܐ ܘܬܐ ܠܫܢ̈ܐ ܕܐܡܘ̈ܬܐ ܙܥܘܪ̈ܐ ܘܕܠܝܬ ܠܗܘܢ ܡܨܝܬܐ ܦܪܝܫܐ، ܐܢ ܝܠܗ ܡܨܝܬܐ، ܐܢ ܝܠܗ ܢܝܐ، ܐܢ ܝܠܗ أجهزة، ܝܢ تشجيع، ܕܪܝ ܠܗ ܒܩܪܝܬܐ ܠܕܐܢܝ ܐܝܢܐ ܫܘܬܐܣ̈ܐ ܕܦܠܚܐ ܝܢܐ ܓܘ ܕܐܗܐ ܓܓܠܐ، ܐܢܝ ܫܒܩܝ ܠܗ ܩܕ ܗܘܐ ܠܗܘܢ ܡܥܒܕܢܘܬܐ ܡܣܝܡܢܬܐ، ܝܢ ܪܒܐ ܨܦܝܝ ܪܒܝ، ܪܒܐ ܒܣܝܡܐ ܗܠܒܬ ܠܕܐܢܐ ܡܘܕܥܢܘܬܐ ܘܠܕܐܢܐ ܢܘܗܪ̈ܐ. ܡܢܕܝ ܐܚܪܢܐ ܝܢ ܒܘܩܪܐ ܐܚܪܢܐ ܪܒܝ، ܡܘܕܝ ܒܚܫܒܐ ܐܢܬ ܐܝܟ ܝܨܝܦܐ، ܐܝܟ، ܡܐܟ ܕܐܡܪܚ ܠܗ ܒܠܫܢܐ ܥܪܒܝܐ مهتم بالصحافة، ܒܓܠܝܘܢܘܬܐ. ܟܡܐ ܕܚܙܝܐ ܫܘܚܠܦܐ ܒܝܢ، ܐܡܪܚ ܠܗ ܐܬܪ̈ܘܬܐ ܕܬܘܬܒܘܬܐ ܘܐܬܪܢ. ܝܥܢܝ صحافة ܓܘ ܐܬܪܢ، ܓܘ ܐܬܪ̈ܘܬܐ ܕܬܘܬܒܘܬܐ. ܐܝܬ ܫܘܚܠܦܐ ܓܘ، ܐܡܪܚ ܠܗ ܓܘ، ܒܠܫܢܐ ܥܪܒܝܐ خطاب، ܝܢ ܓܘ ܠܫܢܐ ܕܦܝܫܐ ܝܠܗ ܟܬܝܒܐ. ܝܥܢܝ، ܒܚܫܒܢ ܦܪܫܘܢܝܐ ܗܘܐ، ܟܡܐ ܕܒܢܝ̈ ܐܘܡܬܢ ܓܘ ܓܠܘܬܐ ܒܚܝܐ ܝܢܐ، ܒܠܟܐ ܪܒܐ ܠܐ ܗܡ، ܒܬ ܘܠܐ ܗܡ ܓܘ ܐܘܡܐ، ܐܝܬܢ ܪܒܐ ܐܢܝ ܕܝܢܐ ܢܛܝܪ̈ܐ، ܒܝܕܥܝܐ ܝܢܐ ܡܘܕܝ ܝܢܐ ܒܪܝܐ، ممكن ܐܢܝ ܡܡܠܠܐ ܕܝܗܝ ܠܐ ܗܘܐ ܗܕܟ ܦܪܝܫܐ ܡܢ ܕܐܢܝ ܕܝܘܚ ܒܚܝܐ. ܐܝܢܐ ܗܡܫܐ ܐܝܬ ܢܣܒܝܘܬܐ ܩܕ ܡܡܠܠܐ ܕܐܢܝ ܕܒܚܝܐ ܝܢܐ ܓܘ ܐܬܪܐ ܡܣܒܒ ܩܘܪܝܘܬܐ، ܡܨܠܬܐ ܘܐܝܟܢܝܘܬܐ، ܒܚܙܝܢ ܓܘܝܗܝ، ممكن ܡܡܠܠܐ ܕܝܗܝ ܗܘܐ ܦܪܝܫܐ، ܐܝܢܐ ܩܐ ܐܕܝܘܡ ܝܘܡܐ ܕܘܙܘܬܐ ܠܐ ܓܪܓ ܗܘܐ، ܐܢ ܚܕܐ ܓܗܐ ܐܚܪܬܐ ܐܘܪܚܐ ܕܝܪܬܢ ܒܚܕܕܐ، ܐܘܪܚܐ ܕܫܩܠܝܐ ܘܠܬܢ ܒܚܕܕܐ، ܐܢ ܗܘܝ ܒܘܫ ܡܘܪܝܙܐ، ܐܢ ܒܘܫ ܗܘܝܐ ܠܢ ܫܩܠܝܐ ܘܠܬܐ ܡܘܪܝܙܬܐ، فممكن ܝܠܗ ܗܘܐ ܠܢ ܚܕ خطاب ܠܐ ܐܡܪܚ ܩܝܕܐ، ܠܐ ܗܘܐ ܚܕ ܡܡܠܠܐ، ܐܝܢܐ ܗܘܐ ܚܕ ܩܘܪܒܐ ܠܚܕܕܐ. ܝܥܢܝ ܒܗܡܙܡܬܐ، ܚܕ ܠܫܢܐ ܛܠܒ ܗܘܐ ܒܢܝܐ ܠܣܝܩܘܝܬ̈ܐ ܫܪܝܪ̈ܐ ܒܚܕ ܓܘ ܓܢܐ ܕܝܗ. ܬܠܝܬܐ ܝܠܗ ܒܐܝܕܢ، ܡܐ ܐܚܢܢ ܝܗܒܚ ܩܝܘܡܬܐ ܩܕ ܡܡܛܚ ܓܪܬܢ، ܝܕܥܬ ܣܢܝܩܘܬܐ ܐܠܝܗܝ، ܠܡܘܕܝ ܕܫܪܝܪܐܝܬ ܒܪܝܐ ܝܠܗ ܓܘ ܐܬܪܐ، ܡܨܝ ܒܢܝ̈ ܐܘܡܬܢ ܒܚܙܝܐ ܝܢܐ ܬܡܐ، ܡܦܠܚܝ ܚܕ ܡܡܠܠܐ ܕܝܠܗ ܒܢܝܐ ܝܠܗ، ܕܝܠܗ ܝܠܗ ܫܪܪܐ ܒܪܝܐ ܝܠܗ ܓܘ ܐܬܪܐ. ܐܝܢܐ ܚܕܟܡܐ ܥܕܢܬ̈ܐ ܐܢܝ ܚܫܒܝ ܬܡܐ ܐܝܬ ܣܢܝܩܘܬܐ ܕܡܙܝܕ ܚܕ ܠܫܢܐ ܐܚܪܢܐ، ܡܢ ܣܒܒ ܚܘܟܡܐ ܬܡܐ، ܬܡܐ، ܐܢܝ ܐܓܪܬܐ ܡܡܛܚ ܠܗ، ܠܐ ܓܪܓ ܗܘܐ ܠܢ ܣܩܕܬܐ، ܘܠܐ ܓܪܓ ܚܙܚ ܠܗ ܚܕ ܡܢܕܝ ܡܢ ܓܒܐ ܚܪܒܐ، ܓܪܓ ܐܝ ܚܐܪܘܬܐ ܗܘܝܐ، ܓܪܓ ܐܝ ܦܪܡܝܬܐ ܗܘܝܐ، ܐܢܐ ܚܕ ܐܢܝ ܡܢ ܣܒܒ ܐܝ ܦܪܡܝ ܠܝ ܡܢ ܪܒܐ ܨܦܝܝ، ܢܝܫܐ ܟܬܒܬܐ ܒܠܫܢܐ ܐܢܓܠܝܫܝܐ، ܐܢ ܚܕ ܠܫܢܐ ܐܚܪܢܐ، ܠܦܘܬ ܕܗܘ ܐܬܪܐ ܕܒܚܝܐ ܝܢܐ، ܡܘܕ ܠܫܢܐ، ܡܘܕ ܡܡܠܠܐ ܓܪܓ ܕܡܝ، ܓܪܓ ܐܝ ܚܐܪܘܬܐ ܗܘܝܐ ܬܡܐ، ܘܐܚܢܢ ܗܘܚ ܚܝܪܢ̈ܐ ܘܣܢܝܩ̈ܐ ܝܕܥܬܐ ܡܢ ܐܬܪܐ ܓܢܐ ܕܝܗ، ܘܐܢܝ ܕܝܪܝ ܛܠܒܝ ܠܗ ܡܡܠܠܐ ܘܠܫܢܐ ܕܝܗ، ܠܦܘܬ ܩܘܬܐ ܕܝܗ ܓܪܓ ܗܘܚ ܚܝܪܢ̈ܐ. ܒܢܛܪܢ ܚܝܚܬ ܠܒܘܩܪܐ، ܩܕ ܗܡܫܐ ܚܕ ܦܪܫܐ ܐܝܬܢ، ܨܠܡܢܬܝ، ܓܪܓ ܚܕ نسبة ܗܘܐ، ܠܐ ܗܡܫܐ، ܠܐ ܩܐ ܟܠܗ، ܐܝܢܐ ܗܠܒܬ ܦܪܫܘܢܝܐ ܬܪܝ ܡܚܕܘܪ̈ܐ ܒܪܒܐ ܡܢܕܝܢ̈ܐ، ܝܠܗ ܟܝܢܝܬܐ، ܛܪܨܝ ܪܫܐ، ܚܘܝܫܬܐ ܓܘ ܠܫܢܐ ܕܡܦܠܚܬܐ ܘܓܘ ܓܒܢ̈ܐ ܐܚܪ̈ܢܐ. ܪܒܐ ܨܦܝܝ ܪܒܝ. ܪܒܐ ܨܦܝܝ ܪܒܝ. ܗܠܒܬ ܐܢܬ ܐܡܐ ܓܘ ܐܡܐ، ܝܥܢܝ ܒܘܫ ܝܕܥܬ، ܒܘܫ ܝܨܝܦܬ. ܡܘܕܝ ܝܠܗ ܐܢ ܡܥܘܚܢ̈ܐ ܡܨܚ ܐܡܪܚ ܩܐ ܓܠܝܘܢܪ̈ܐ ܕܐܬܪܐ، ܝܥܢܝ ܐܚܢܝ ܦܪܝܫܐܝܬ ܚܙܝܚ ܓܘ ܐܬܪ̈ܘܬܐ ܕܬܘܬܒܘܬܐ ܚܕܟܡܐ ܒܘܫ ܐܝܬ ܚܐܪܘܬܐ ܩܐ ܟܬܒܬܐ ܩܐ ܕܐܢܝ ܡܢܕܝܢ̈ܐ. ܓܘ ܐܬܪ̈ܘܬܐ ܕܝܕܢ ܕܡܕܢܚܐ ܡܨܥܝܬܐ ܗܡܫܐ ܗܘܐ ܚܕܟܡܐ ܡܥܘܚܢ̈ܐ، ܚܕܟܡܐ مشاكل ܡܨܚ ܐܡܪܚ ܠܗ. ܡܘܕܝ ܝܠܗ ܐܢ ܡܥܘܚܢ̈ܐ، ܐܢ ܩܛܪ̈ܐ ܕܟܠܝ ܗܡܫܐ ܩܕܡ ܝܘܕܥܝܐ ܝܢ ܓܠܝܘܢܪܐ؟ ܡܝܩܪܐ ܓܟ، ܕܐܢܝ ܕܒܟܬܒܐ ܝܢܐ، ܐܢ ܓܠܝܘܢܝ̈ܐ ܕܒܟܬܒܐ ܝܢܐ ܒܠܫܢܐ ܝܡܐ، ܝܢ ܓܠܝܘܢܝ̈ܐ ܓܘܢܐܝܬ، ܐܢܝ ܕܟܬܒܝ ܐܝܡܐ ܠܫܢܐ ܕܝܠܗ، ܝܠܗ ܠܫܢܐ ܝܡܝܐ ܐܬܘܪܝܐ ܣܘܪܝܝܐ ܝܢ ܐܪܡܢܝܐ، ܐܝܢܐ ܒܟܬܒܐ ܝܠܗ ܒܨܘܬܐ ܕܐܘܡܬܐ. ܠܝܬ ܚܕ ܩܛܪܐ، ܐܢܐ ܡܢ ܒܬܪ ܘܬܝܐ. ܒܥܝܢ ܐܡܪܢ ܓܢܘܟ ܡܘܬܦܪܘ، ܐܬܪ̈ܘܬܐ، ܓܠܝܘܢܘܬܐ ܠܐ ܡܨܐ ܫܬܐ ܡܚܕܘܪܐ ܓܘܢܝܐ، ܦܘܠܝܛܝܩܝܐ، ܐܩܢܘܡܝܐ ܓܘܢܝܐ، ܕܗܘ ܫܠܛܢ ܠܟܠ. So ܡܢ ܠܐܟܐ، ܐܝܟ ܕܐܬܝ ܡܘܬܦܪܘ، ܡܥܘܚܢ̈ܐ ܝܢ ܩܛܪ̈ܐ ܝܢܐ ܐܣܝܪ̈ܐ ܒܐܪ ܦܘܠܝܛܝܩܝܐ، ܡܚܕܘܪܐ ܦܘܠܝܛܝܩܝܐ. ܟܡܐ ܚܐܪܘܬܐ ܕܝܗܒܠܬܐ ܕܪܥܝܢܐ ܐܝܬ. ܫܒܘܩ ܡܢ ܗܕܟ ܐܝܟ ܗܡܫܐ، ܐܝܢܐ ܐܝܬ ܐܝܬܠܢ ܩܛܪ̈ܐ ܐܚܪ̈ܢܐ، ܝܢܐ ܐܣܝܪ̈ܐ ܒܚܝܬܐ ܬܩܢܝܐ، ܗܘܠܢܝܐ، ܟܡܐ ܐܝܬܠܢ ܫܘܬܐܣ̈ܐ ܝܢܐ ܚܐܪ̈ܐ ܘܠܐ ܝܢܐ ܓܒܝܐ. ܒܣܝܡܐ ܪܒܐ ܪܒܝ ܠܟܠ ܕܐܢܐ ܡܢܕܝܢ̈ܐ ܕܡܘܕܟܪܐ ܠܘܟ، ܗܠܒܬ ܠܕܐܝܐ ܥܕܢܘܟ ܫܩܝܠ ܠܗ ܡܢܘܟ. ܚܙܝܢ̈ܐ ܡܘܚܒ̈ܐ، ܒܐܙܠܚ ܡܢܘܟܘܢ ܚܕ ܦܨܘܠܐ ܐܚܪܢܐ، ܘܒܕܥܪܚ ܡܢܘܟܘܢ ܘܚܕ ܐܪܚܐ ܚܕܬܐ ܒܬ ܗܘܐ ܡܢܢ، ܠܐ ܐܙܠܝܬܘܢ ܪܚܩܐ. ܚܙܝܢ̈ܐ ܡܘܚܒ̈ܐ، ܕܝܪܚ ܡܢܘܟܘܢ ܡܢ ܚܕ ܐܪܚܐ ܚܕܬܐ، ܐܝܟ ܕܡܘܕܟܪܢ، ܒܕܟܪܐ ܕ173 ܕܝܘܡܐ ܝܢ ܥܐܕܐ ܕܓܠܝܘܢܘܬܐ ܣܘܪܝܝܬܐ، ܘܒܬ ܗܘܚ ܓܘ part ܕܬܠܬܐ، ܣܗܡܐ ܕܬܠܬܐ، ܡܢ ܪܒܝ ܡܝܩܪܐ دكتور ܪܘܒܝܢ ܒܝܬ ܫܡܘܐܝܠ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܒܫܝܢܐ ܒܝܘܟ ܪܒܝ ܓܘ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ. ܪܒܝ، ܡܢܕܝ ܩܕܡܝܐ ܡܢ ܩܕܡ ܫܪܚ، ܡܘ ܡܨܬ ܐܡܪܬ ܠܢ ܒܕܐܗܐ ܝܘܡܐ، ܒܕܐܗܐ ܥܐܕܐ ܘܒܕܐܗܐ ܕܟܪܐ ܕ173؟ ܐܢܐ ܐܝ ܫܢܬܐ ܒܠܚܡܐ ܝܠܗ، ܒܬܦܩܐ ܝܠܗ ܩܕ ܥܒܪ ܠܗܘܢ 173 ܫܢ̈ܐ ܥܠ ܡܘܠܕܐ ܓܠܝܘܢܪܘܬܐ ܐܬܘܪܝܬܐ ܣܘܪܝܝܬܐ، ܐܝܢ ܕܡܫܘܪܐ ܠܗ ܓܘ ܡܕܝܢܬܐ ܕܐܘܪܡܝ، ܓܪܒܝܐ ܡܥܪܒܝܐ ܕܐܝܪܢ، ܘܡܢܝܢܐ ܩܕܡܝܐ ܡܢ ܓܠܝܘܢܐ ܐܬܘܪܝܐ ܢܦܩ ܠܗ ܝܘܡܐ ܕ1 ܬܫܪܝܢ ܬܪܝܢܐ 1849، ܬܚܘܬ ܫܡܐ ܡܓܠܬܐ ܝܢ ܣܦܪܝܘܡܐ ܙܗܪܝܪ̈ܐ ܒܗܪܐ. ܘܦܝܫܠܗ ܦܪܝܣܬܐ ܒܝܕ ܥܕܬܐ ܦܪܘܬܣܬܢܬ، ܐܝܢ ܫܘܬܐܣܠܗ ܡܢ ܦܠܓܐ ܩܕܡܝܐ ܕܪܐ ܬܫܥܣܪܝܐ ܓܘ ܐܘܪܡܝ ܡܥܪܒܝܬܐ. ܐܝܟ ܕܐܡܪܢ ܒܝܕ ܡܫܚܕܢ̈ܐ ܝܢ ܐܢܝ ܡܫܕܪ̈ܐ ܐܡܪܝܟܝ̈ܐ ܐܬܐ ܠܗܘܢ ܠܦܢܝܬܐ ܓܗܐ ܩܕܡܝܬܐ. ܒܣܝܡܐ ܪܒܝ. ܪܒܝ، ܡܫܪܚ ܠܗ ܒܘܩܪܢ، ܗܠܒܬ ܐܢܬ ܡܘܕܟܪܘܟ ܚܕܟܡܐ ܢܘܩܙ̈ܐ ܒܘܬ ܬܫܥܝܬܐ ܕܓܠܝܘܢܘܬܐ ܗܕܝܐ، ܐܝܢܐ ܒܥܝܚ ܒܘܫ ܪܒܐ ܡܕܟܪܬ ܠܢ ܕܐܟܝ ܝܠܗ ܡܫܘܪܝܬܐ ܓܠܝܘܢܘܬܐ، ܝܥܢܝ ܐܢ ܐܝܬܠܘܟ، ܗܠܒܬ ܐܢܬ ܒܘܫ ܝܨܝܦܬ ܝܘܬ ܓܘ ܕܐܘܐ ܓܓܠܐ ܕܓܠܝܘܢܘܬܐ ܣܘܪܝܝܬܐ ܐܬܘܪܝܬܐ، ܕܐܟܝ ܝܠܗ ܡܫܘܪܝܬܐ ܓܠܝܘܢܘܬܐ ܒܫܘܪܝܐ؟ ܐܚܪܢܐ ܐܝܟ ܕܐܡܪܢ ܒܐܬܝܐ ܝܢܐ ܡܫܕܪ̈ܐ ܡܥܪܒܝ̈ܐ ܠܐܬܪ̈ܘܬܢ ܓܘ ܒܝܬ ܢܗܪܝܢ، ܘܒܪܝܫܐܝܬ ܡܓܒܘܝܐ ܝܢܐ ܦܠܚܝ ܩܕܡܐܝܬ ܓܘ ܐܘܪܡܝ، ܘܬܡܐ ܡܓܪܘܒܐ ܝܢܐ ܢܝܫܐ ܩܕܡܝܐ ܝܗܘܐ ܥܘܕܪܢܐ ܘܬܫܡܫܬܐ ܡܗܘܡܢ̈ܐ ܕܥܕܬܐ ܕܡܕܢܚܐ، ܩܕ ܒܘܫ ܗܘܝ ܝܨܝܦ̈ܐ ܒܝܘܠܦܢ ܬܘܕܝܬܐ ܕܝܘܡܢܐ. ܚܪܬܐ ܡܢ ܕܐܗܐ ܢܝܫܐ ܝܗܘܐ ܡܠܦܢܘܬܐ ܡܗܘܡܢ̈ܐ ܕܥܕܬܐ ܕܡܕܢܚܐ، ܡܬܘܚܡܢ ܠܗܘܢ ܡܫܕܪ̈ܐ ܡܥܪܒܝ̈ܐ، ܕܝܗܘܐ ܐܡܪܝܟܝ̈ܐ، ܘܕܝܗܘܐ ܠܙܪ̈ܝܐ ܦܪܢܣܝ̈ܐ، ܕܝܗܘܐ ܐܢܓܠܣܢܝ̈ܐ، ܕܝܗܘܐ ܐܘܪܣܢܝ̈ܐ، ܡܬܘܚܡܢ ܠܗܘܢ ܩܕ ܡܠܦܝ ܠܫܢܐ ܝܡܐ، ܠܫܢܐ ܣܘܕܝܐ، ܐܡܪܚ ܠܗ ܥܡܐܝܬ ܣܘܪܬ، ܘܐܦ ܠܫܢܐ ܟܠܣܝܟܝܐ ܡܠܦܝ ܠܗ ܩܐ ܝܠܘܦ̈ܐ ܘܝܠܘܦܝܬ̈ܐ ܕܐܝܬ ܓܘ ܦܢܝܬܐ ܕܐܘܪܡܝ ܘܓܘ ܡܬܘܬ̈ܐ. ܘܓܗܐ ܩܕܡܝܬܐ ܗܘܝܐ ܝܠܗ ܩܕ ܓܘ ܐܘܪܡܝ ܦܬܚܐ ܝܠܗ ܡܕܪܫܝܬܐ ܩܐ ܬܪܬܝܢ ܓܢܣ̈ܐ، ܝܥܢܝ ܐܘܪ̈ܙܐ ܘܢܩܒ̈ܐ ܝܬܒܝ ܗܘܘ ܡܚܕܕܐ ܠܩܪܝܐ ܠܫܢܐ ܝܡܐ ܘܠܡܪܕܘܬܐ ܐܦ ܠܫܢ̈ܐ ܡܥܪܒܝ̈ܐ. ܗܠܒܬ ܐܝܬ ܗܘܐ ܬܚܬܬ̈ܐ، ܐܝܬ ܗܘܐ ܠܘܚ̈ܐ، ܐܝܬ ܗܘܐ ܐܪܒܘܒܝ̈ܐ، ܛܫܝܪ، ܓܗܐ ܩܕܡܝܬܐ ܗܘܝܐ ܝܠܗ ܐܢܐ ܡܢܕܝܢ̈ܐ ܕܥܒܪܐ ܝܠܗ ܓܘ ܡܪܕܘܬܐ ܐܬܘܪܝܬܐ ܡܢ ܦܠܓܐ ܕܕܪܐ ܕ19، ܗܕܟ ܗܘܝܐ ܡܢ ܥܡܐ ܩܕܡܝܐ ܥܒܪܗ ܓܘܢ ܓܠܝܘܢܪܘܬܐ، ܥܒܪܗ ܓܘܢ ܝܘܠܦܢܐ ܡܛܟܣܐ، ܡܠܦܢܘܬܐ ܕܐܢܝ ܝܘܠܦܢ̈ܐ ܚܕܬ̈ܐ ܓܘ ܥܠܡܐ. ܪܒܝ، ܐܝܟ ܕܝܕܥܚ، ܗܠܒܬ ܐܢܬ ܐܝܬܠܘܟ ܣܝܡܬܐ، ܐܝܬܠܘܟ ܟܬܒ̈ܐ ܒܘܬ ܓܠܝܘܢܘܬܐ. ܚܕ ܡܢ ܕܐܢܝ ܟܬܒ̈ܐ ܝܠܗ تاريخ الصحافة السريانية، ܐܢ ܠܐ ܝܘܢ ܓܠܝܛܐ ܗܕܟܐ ܫܡܐ. ܐܢ ܒܕ ܒܚܙܚ ܠܗ ܠܫܫܬܐ. ܡܘܕܝ ܡܨܬ ܡܕܟܪܬ ܠܢ ܘܕܐܟܝ ܐܬܐ ܠܗ ܩܐܠܘܟ ܬܚܡܢܬܐ ܝܢ ܪܢܝܐ ܒܘܬ ܕܗܘ ܡܢܕܝ ܩܕ ܐܢܬ ܟܬܒܬ ܒܘܬ ܓܠܝܘܢܘܬܐ؟ ܐܢܐ ܐܝܬܠܝ ܬܪܝ ܟܬܒ̈ܐ ܥܠ ܓܠܝܘܢܪܘܬܐ ܐܬܘܪܝܬܐ ܣܘܪܝܝܬܐ. ܘܩܕܡܝܐ ܦܝܫ ܠܗ ܦܪܝܣܐ ܓܘ ܒܓܕܕ ܫܢܬ 1999، ܬܚܘܬ ܫܡܐ ܒܘܟܪܐ ܛܒܝܥܬܐ. ܘܐܘܐ ܝܗܘܐ ܗܘ ܕܪܫܐ ܩܕܡܝܐ ܥܠ ܣܦܪܝܘܡܐ ܩܕܡܝܐ ܕܦܠܝܛ ܠܗ ܓܘ ܥܠܡܐ ܐܬܘܪܝܐ. ܐܝܟ ܕܐܡܝܪܢ، ܝܗܘܐ ܫܡܗ ܙܗܪܝܪ̈ܐ ܕܒܗܪܐ. ܗܠܒܬ ܬܪܘܝ ܠܫܢ̈ܐ، ܣܘܪܬ ܘܒܠܫܢܐ ܥܪܒܝܐ. ܘܟܬܒܝ ܬܪܝܢܐ ܒܘܬ ܓܠܝܘܢܪܘܬܐ ܐܬܘܪܝܬܐ ܣܘܪܝܝܬܐ ܦܠܝܛ ܠܗ ܓܘ ܡܕܝܢܬܐ ܕܐܪܒܐܝܠܘ، ܫܢܬܐ ܕ2020، ܝܗܘܐ ܬܚܘܬ ܫܡܐ ܓܠܝܘܢܪܘܬܐ ܣܘܪܝܝܬܐ، ܡܘܠܕܗ ܬܘܕܝܬܢܝܐ ܘܛܘܒܪܗ ܐܘܡܬܢܝܐ. ܝܥܢܝ ܒܥܪܒܝ ܝܗܘܐ الصحافة السريانية، ميلادها، ولادتها الدينية وتطورها القومي. ܕܪܫ ܠܝ ܓܘܗ ܐܢ ܡܓܠ̈ܐ ܘܣܦܪܝܘܡܐ ܩܕܡܝܐ، ܕܪܫ ܠܝ ܓܘܗ ܡܓܠܐ ܕܝܗܘܐ ܓܘ ܡܘܠܕܐ ܩܕܡܝܐ ܕܓܠܝܘܢܪܘܬܐ، ܘܐܡܝܪܝ ܝܗܘܐ ܬܘܕܝܬܢܝܬܐ، ܒܙܗܪܝܪܐ ܕܒܗܪܐ، ܩܠܐ ܕܫܪܪܐ، ܐܘܪܡܝ ܐܪܬܘܕܘܟܣܝܬܐ، ܓܪܬܐ ܡܢ ܐܬܘܪ، ܐܢܝ ܟܠܗ ܝܗܘܐ ܠܗܘܢ مرجعيات ܬܘܕܝܬܢܝ̈ܐ. ܥܕܬܐ ܒܬܪܝܐ، ܥܕܬܢܝ̈ܐ. ܗܪ ܕܫܘܪܝܐ ܕܕܪܐ ܕ20، ܦܠܛܐ ܝܠܗ ܥܠܝܡ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ، ܦܪܣܐ ܝܢܐ ܓܠܝܘܢܪܘܬܐ ܐܘܡܬܢܝܬܐ. ܐܝܐ ܓܠܝܘܢܪܘܬܐ ܐܘܡܬܢܝܬܐ ܠܝܬ ܗܘܐ ܠܗ ܫܘܬܐܣ̈ܐ ܝܢ ܥܕܬ̈ܐ ܒܪܚܨܝܗܝ. ܝܗܘܐ ܒܠܚܘܕ ܪ̈ܥܝܢܐ ܐܘܡܬܢܝ̈ܐ ܡܫܘܪܐ ܠܗܘܢ ܒܙܩܐ ܓܘ ܐܘܡܬܢ. ܘܗܘ ܣܦܪܝܘܡܐ ܩܕܡܝܐ ܕܦܠܛ ܠܗ ܐܘܡܬܢܝܐ ܓܘ ܐܘܡܬܢ ܝܗܘܐ ܬܚܘܬ ܫܡܐ ܕܟܘܟܒܐ، ܓܘ ܐܘܪܡܝ 1906. ܘܚܪܬܐ ܒܬܪ ܡܢܗ ܦܠܛ ܠܗ ܚܕܐ ܡܓܠܬܐ ܐܘܡܬܢܝܬܐ ܐܚܪܬܐ ܓܘ ܡܕܝܢܬܐ ܕܚܪܦܘܛ، ܓܘ ܬܝܡܢܐ ܕܬܘܪܟܝܐ، ܬܚܘܬ ܫܡܐ ܕمرشد آثوريون. ܝܗܘܐ ܪܫ ܣܝܘܡܐ ܣܗܕܐ ܕܓܠܝܘܢܪܘܬܐ ܐܬܘܪܝܬܐ، ܐܫܘܪ ܝܘܣܦ ܚܪܦܘܛ. ܐܢܐ ܬܪܝ ܟܬܒ̈ܐ ܐܝܬ ܠܝ ܓܠܝܘܢܪܘܬܐ. ܪܒܝ، ܡܢܕܝ ܐܚܪܢܐ ܐܚܢܝ ܒܥܝܚ ܒܘܫ ܪܒܐ ܡܕܟܪܬ ܠܢ ܐܘܦ ܒܘܬ ܫܡܢ̈ܐ، ܝܥܢܝ ܐܢܬ ܕܝ ܡܘܕܟܪܘܟ ܩܐܠܢ ܫܡܢ̈ܐ ܕܡܓܠ̈ܐ، ܝܢ ܫܡܢ̈ܐ ܕܣܦܪܝܘܡܐ، ܣܦܪܙܒܢܐ، ܐܝܢܐ ܡܨܬ ܡܕܟܪܬ ܠܢ ܚܕܟܡܐ ܡܢ ܫܡܢ̈ܐ ܕܓܠܝܘܢܪ̈ܐ ܒܕܗܝ ܥܕܢܐ ܕܝܠܗ ܟܬܝܒܐ؟ ܐܢܐ ܡܢ ܓܠܝܘܢܪ̈ܐ ܩܕܡܝ̈ܐ ܕܐܝܬ ܓܘ ܥܠܡܐ، ܓܠܝܘܢܪܘܬܐ ܐܬܘܪܝܬܐ ܣܘܪܝܝܬܐ، ܝܠܗ ܫܡܘܐܝܠ ܚܢ ܟܠܕܝ، ܘܝܠܗ ܝܘܚܢܢ ܡܘܫܐ، ܝܠܗ ܐܫܘܪ ܝܘܣܦ، ܝܠܗ ܦܪܝܕܘܢ ܐܬܘܪܝܐ، ܝܠܗ ܒܢܝܡܝܢ ܐܪܣܢܝܣ، ܝܠܗ ܫܠܝܡܘܢ ܣܠܡܣ. ܐܢܐ ܝܗܘܐ ܡܢ ܒܘܟܪܐ ܩܕܡܝܐ ܓܠܝܘܢܪ̈ܐ ܐܬܘܪ̈ܝܐ ܕܐܝܬ ܗܘܐ ܠܗܘܢ ܒܣ ܡܪܕܘܬܐ ܡܠܝܢܬܐ، ܘܚܕܟܡܐ ܡܢܝܗܝ ܟܬܒ ܠܗܘܢ ܝܢ ܫܡܛ ܠܗܘܢ ܠܩܘܕܐ ܕܡܫܘܚܬܐ ܐܬܘܪܝܬܐ ܣܘܪܝܝܬܐ ܟܠܣܝܟܝܬܐ، ܩܡ ܠܗܘܢ ܒܟܬܒܐ ܩܐ ܐܘܪܚܐ ܕܚܘܕܬܐ، ܘܬܡܐ ܥܒܪܐ ܝܠܗ ܚܘܕܬܐ ܕܡܫܘܚܬܐ ܕܐܝܬ ܗܘܐ ܓܘ ܥܠܡܐ ܡܥܪܒܝܐ، ܥܒܪܐ ܝܠܗ ܓܘ ܡܫܘܚܬܐ ܐܬܘܪܝܬܐ، ܗܘܝܐ ܝܠܗ ܡܚܘܪܐ ܐܬܘܪܝܐ ܝܕܝܥܐ ܫܠܝܡܘܢ ܝܫܘܥ ܣܠܡܣ، ܗܘ ܡܚܘܪܐ ܩܕܡܝܐ ܕܟܬܒܐ ܝܠܗ ܒܐܘܪܚܐ ܕܚܘܕܬܐ، ܡܫܘܚܬܐ ܬܚܘܬ ܫܡܐ ܣܦܪ ܕܕܡܥ̈ܐ، ܐܘܪܚܐ ܕܕܡܐ، ܐܝܢ ܕܦܝܫܠܗ ܦܪܝܣܬܐ ܓܗܐ ܩܕܡܝܬܐ ܓܘ 1925. ܝܥܢܝ ܐܚܢܢ ܟܬܒ ܠܢ ܡܫܘܚܬܐ ܚܕܬܐ 25 ܫܢ̈ܐ ܩܕܡ ܚܘܕܬܐ ܕܡܫܘܚܬܐ ܥܪܒܝܬܐ ܐܘ ܥܝܪܩܝܬܐ. ܪܒܐ ܨܦܝܝ ܪܒܝ، ܐܢܐ ܡܓܠ̈ܐ ܐܝܟ ܕܡܘܕܟܪܘܟ، ܒܥܝܚ ܒܘܫ ܙܘܕܐ ܝܕܥܚ ܒܘܬ ܡܢܕܝܢ̈ܐ ܕܦܝܫܝ ܗܘܘ ܟܬܝܒ̈ܐ ܓܘܝܗܝ، ܡܢܕܝܢ̈ܐ ܝܥܢܝ ܐܡܪܚ ܠܗ ܡܠܘܐ̈ܐ ܕܝܕܥܝܐ، ܝܗܘܐ ܫܘܝܫܝ̈ܐ، ܦܘܠܝܛܝܩܝ̈ܐ، ܣܝܣܝ̈ܐ، ܝܢ ܝܗܘܐ ܟܢܘܫܝܝ̈ܐ، ܡܨܚ ܐܡܪܚ اجتماعية، ܝܢ ܬܘܕܝܬܢܝ̈ܐ، ܡܘܕܝ ܒܘܫ ܪܒܐ ܦܝܫܐ ܝܗܘܐ ܡܘܕܟܪܐ ܒܕܗܝ ܥܕܢܐ، ܝܢ ܟܬܝܒܐ ܓܘ ܕܐܢܐ ܡܓܠ̈ܐ ܝܢ ܣܦܪܙܒܢ̈ܐ؟ Okay، ܒܬܪ ܕܡܘܠܕܐ ܓܠܝܘܢܪܘܬܐ ܦܝܫܐ ܝܠܗ ܡܢ ܦܠܓܘܬܐ ܕܪܐ ܕ19 ܣܝܪܝܐ، ܐܝܐ ܡܥܢܝܘܗ ܝܠܗ ܩܕ ܒܪܢܫܐ ܐܬܘܪܝܐ، ܩܪܘܝܐ ܐܬܘܪܝܐ، ܠܐ ܦܝܫ ܠܗ ܢܘܟܪܝܐ ܡܢ ܡܐ ܕܒܪܝܐ ܝܠܗ ܓܘ ܥܠܡܐ. ܩܡ ܠܗ ܒܝܕܥܝܐ ܡܘܕܝ ܝܠܗ ܒܪܝܐ ܓܘ ܓܦܢ، ܝܢ ܓܘ ܐܡܪܝܟܐ، ܝܢ ܓܘ ܝܘܪܘܦ. ܐܘܪܚܐ ܕܡܢܕܝ ܕܦܝܫܐ ܝܗܘܐ ܦܪܝܣܐ ܓܘ ܕܐܢܝ ܣܦܪܝܘܡܐ ܘܓܠܝܘܢܐ. ܐܢܝ ܣܦܪܝܘܡܐ ܟܐ ܦܪܣܝ ܗܘܘ ܠܘܐ̈ܐ ܒܘܬ ܬܫܥܝܬܐ، ܒܘܬ ܓܐܘܓܪܦܝܐ، ܒܘܬ ܝܘܠܦܢܐ، ܒܘܬ ܛܒ̈ܐ ܚܕܬ̈ܐ، ܘܒܘܬ ܕܐܢܝ ܦܝܠܣܘܦܘܬܐ، ܒܘܬ ܬܘܕܝܬܐ، ܝܥܢܝ ܡܠܘܐ̈ܐ ܐܦܢ ܕܐܝܬ ܗܘܐ ܠܗܘܢ ܐܣܐ ܝܢ ܚܨܐ ܬܘܕܝܬܢܝܐ، ܐܝܢܐ ܡܠܘܐ̈ܐ ܕܐܝܬ ܗܘܐ ܓܘ ܕܐܢܝ ܡܓܠ̈ܐ ܘܓܘ ܕܐܢܝ ܣܦܪܝܘܡܐ، ܝܗܘܐ ܡܠܘܐ̈ܐ ܓܘ ܚܕܟܡܐ ܦܝܫܐ ܟܠܗ ܚܩܠܐ ܕܡܪܕܘܬܐ ܐܝܬ ܗܘܐ ܓܘ ܥܠܡܐ. ܪܒܝ، ܒܘܩܪܢ ܐܚܪܝܐ، ܡܢ ܣܒܒ ܠܝܬ ܠܢ ܦܝܫܐ ܥܕܢܐ، ܒܘܩܪܢ ܐܚܪܝܐ ܝܠܗ ܡܘܕܝ ܡܨܬ ܐܡܪܬ ܠܢ ܒܘܬ ܦܣܘܥܝܬ̈ܐ ܩܐ ܕܥܬܝܕ. ܡܘ ܡܨܚ ܥܒܕܚ ܩܐ ܕܥܬܝܕ ܩܕ ܡܐܟ ܕܐܡܪܚ ܡܪܡܚ ܡܢ ܫܘܝܐ ܕܓܠܝܘܢܪܘܬܐ، ܝܢ ܝܘܕܥܐ ܣܗܡܐ ܙܘܕܐ. ܐܚܢܝ ܐܕܝܘܡ ܝܘܡܐ ܚܙܝܐ ܝܘܚ ܝܘܕܥܐ ܟܠܗ ܠܐ ܝܠܗ ܐܚܟܝ ܡܓܠ̈ܐ ܘܣܦܪܙܒܢ̈ܐ، ܐܝܢܐ ܝܘܕܥܐ ܝܠܗ ܒܦܨܠܐ ܐܚܪܢܐ. ܡܘܕܝ ܥܒܕܚ ܩܕ ܒܘܫ ܪܒܐ ܡܙܝܕܚ ܡܢ ܫܘܝܐ ܕܝܘܕܥܐ؟ ܐܢܢܩܝܬܐ ܝܠܗ ܕܡܣܡܚ ܒܠܐ ܘܗܘܚ ܝܨܝܦ̈ܐ ܕܐܘܐ ܝܘܕܥܐ، ܝܢ ܐܘܡܢܘܬܐ ܕܝܘܕܥܐ ܕܐܝܬ ܐܕܝܘܡ. ܐܝܢܐ ܗܘ ܡܢܕܝ ܒܘܫ ܐܣܝܐ ܓܘ ܝܘܕܥܐ، ܡܨܚ ܐܚܢܢ ܩܢܛܪܢܚ ܐܠܗ، ܝܠܗ ܡܩܪܘܒܚ ܩܐ ܟܠܫܢ ܝܘܕܥܐ ܫܪܝܪܐ. ܠܐ ܗܘܐ ܕܘܓܠܐ ܓܘܗ، ܠܐ ܗܘܐ ܡܙܝܕܬܐ ܓܘܗ. ܡܐܟ ܕܚܙܝܐ ܐܕܝܘܡ ܐܝܬ ܪܒܐ ܡܫܦܪܬܐ ܘܪܒܐ ܕܘܓܠܐ ܘܪܒܐ ܠܐ ܫܪܝܪܘܬܐ ܒܝܘܕܥܐ ܐܬܘܪܝܐ ܕܪܝܐ. ܐܚܢܢ ܠܐ ܒܥܝܚ ܓܚܟܚ ܒܢܝ̈ ܐܘܡܬܢ. ܓܠܝܘܢܪܘܬܐ، ܝܘܕܥܐ، ܝܠܗ ܢܘܪܐ ܕܐܘܡܬܐ. ܓܪܓ ܡܫܢܬ ܠܗ ܩܐ ܒܢܝ̈ ܐܘܡܬܐ ܡܐܟ ܕܝܠܗ. ܐܝܢܐ ܓܪܓ ܡܚܙܬ ܫܪܓܐ ܩܕ ܗܘ ܩܐܡ ܠܐ ܒܣܝܡܐ، ܗܘ ܩܐܡ ܡܪܝܥܐ، ܗܘ ܩܐܡ ܠܐ ܝܠܗ ܡܨܝܐ ܐܙܠ ܠܩܕܡܐ، ܓܪܓ ܡܚܙܬ ܠܗ ܗܘ ܩܐܡ ܩܐ ܒܢܝ̈ ܐܘܡܬܘܟ. ܠܐ ܡܕܓܪܬ ܘܡܫܦܪܬ ܘܡܚܬ ܠܟܬܐ ܕܐܚܪ̈ܢܐ ܩܕ ܐܢܝ ܚܩܪܝ ܒܘܟ، ܝܢ ܐܡܪܝ ܐܝܬ ܓܠܝܘܢܪܘܬܐ، ܝܢ ܐܝܬ ܝܘܕܥܐ ܐܬܘܪܝܐ. ܗܕܝܐ ܪܒܐ ܚܙܝܐ ܝܘܚ ܪܒܐ ܥܒܕܐ، ܐܝܢܐ ܕܘܓܠܐ. ܐܝܬ ܐܢܫ̈ܐ ܐܝܬ ܠܗܘܢ ܡܛܝܬܐ ܝܢ ܓܒ̈ܐ ܘܠܐ ܝܗܒܐ ܙܘܙ̈ܐ، ܩܕ ܝܘܕܥܐ ܦܠܛ ܠܦܬܐ، ܐܝܢܐ ܗܘ ܕܘܓܠܐ. ܠܐ ܝܠܗ ܫܪܪܐ. ܐܚܢܢ ܐܕܝܐ ܠܝܬ ܠܢ ܚܣܡܢ̈ܐ ܕܚܝܠ، ܝܢ ܕܪܥܝܢܐ، ܬܗܘܝ ܐܝܫܘܬܐ ܕܐܚܢܢ ܒܥܝܚ ܠܗ، ܚܕܟܡܐ ܦܝܫܐ ܠܐ ܓܘ ܐܬܪܐ ܕܝܡܐ ܘܠܐ ܓܘ ܓܠܘܬܐ. ܗܠܒܬ ܪܒܝ ܗܘܝܬ ܒܣܝܡܐ ܪܒܐ ܪܒܐ. ܐܚܢܝ ܫܩܝܠ ܠܢ ܡܢ ܥܕܢܘܟ، ܠܕܐܢܐ ܡܢܕܝܢ̈ܐ ܕܟܠܗ ܕܡܘܕܟܪܐ ܠܘܟ ܒܘܬ ܬܫܥܝܬܐ ܕܓܠܝܘܢܪܘܬܐ، ܛܢܢܐ ܕܡܢܬܚ ܡܢܘܟ ܓܘ ܕܐܝܐ ܚܠܩܬܐ ܕܫܩܝܠ ܠܢ ܡܢ ܥܕܢܘܟ، ܝܗܒܠ ܠܘܟ ܩܐܠܢ ܚܕ ܦܘܪܣܬ ܩܕ ܒܩܪܚ ܠܘܟ ܐܢܐ ܒܘܩܪ̈ܐ ܐܢܢܩܝ̈ܐ. ܘܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܘܬܡܐ ܕܐܗܐ ܚܠܩܬܐ ܕܝܗܘܐ ܒܘܬ ܕܟܪܐ ܕܝܘܡܐ ܝܢ ܥܐܕܐ ܕܓܠܝܘܢܘܬܐ ܣܘܪܝܝܬܐ ܕ173. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܚܙܝܬܘܟܘܢ، ܘܒܗܝܒܝ ܝܘܚ ܕܡܣܒܚ ܚܝܠܘܟܘܢ. ܒܣܝܡ̈ܐ ܪܒܐ، ܦܘܫܘܢ ܒܫܝܢܐ.